ܚܙܝܢ̈ܢ ܚܒܝܒ̈ܐ، ܫܠܡܐ ܥܡܘܟܘܢ ܘܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܐܗܐ ܚܠܩܬܐ ܒܬ ܦܝܫܐ ܬܘܚܒܬܐ ܘܦܪܝܫܬܐ ܩܐ ܚܕܐ ܦܘܪܣܐ ܕܐܝܬܠܗ ܐܝܩܪܐ ܪܒܐ ܠܘܬ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܗܝ ܕܝܠܗ ܝܘܡܐ ܕܣܗܕܐ ܐܬܘܪܝܐ. ܘܟܐ ܦܐܫ ܡܙܘܝܚܐ ܐܗܐ ܝܘܡܐ ܒܣܝܩܘܡܐ ܕ7 ܒܐܒ ܡܢ ܟܠ ܫܢܬܐ، ܐܝܟ ܡܚܝܬܐ ܘܕܟܪܬܐ ܘܣܪܬܐ ܒܚܕ ܓܕܫܐ ܪܒܐ ܕܩܘܡ ܠܗ ܥܠ ܒܢܝ̈ ܥܡܢ، ܗܘ ܕܝܗܘܐ ܦܝܪܡܐ ܕܣܡܝܠܐ ܒܫܢܬܐ ܕ1933. ܒܗܘܐ ܠܢ ܓܘ ܕܐܗܐ ܚܠܩܬܐ ܬܪܝ ܐܪ̈ܚܐ ܡܝܩܪ̈ܐ. ܥܡܢ ܝܠܗ ܡܩܠܣܐ ܩܫܝܫܐ ܝܫܝ ܕܘܝܕ، ܟܗܢܐ ܡܕܒܪܢܐ ܕܡܪܥܝܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ ܒܐܪܒܝܠ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܩܫܐ. ܐܦ ܥܡܢ ܝܠܗ ܡܝܩܪܐ ܪܘܢܕ ܦܘܠܘܣ، ܡܚܦܛܢܐ ܡܕܝܢܝܐ ܘܣܦܪܝܐ، ܪܫܐ ܕܚܘܝܕܐ ܕܣܦܪ̈ܐ ܘܟܬܘܒ̈ܐ ܣܘܪ̈ܝܝܐ ܒܥܝܪܩ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܪܘܢܕ. ܡܫܪܚ ܥܡ ܡܩܠܣܘܬܘܟ ܪܒܝ ܩܫܐ، ܒܣܝܩܘܡܐ ܕ7 ܘ8 ܘ9 ܒܝܪܚܐ ܕܐܒ ܫܢܬܐ ܕ1933، ܐܠܦ̈ܐ ܡܢ ܒܢܝ̈ ܡܬܐ ܕܣܡܝܠܐ ܐܬܐ ܠܗܘܢ ܠܩܛܠܐ، ܡܩܘܒܠ ܠܗܘܢ ܟܠܝܠܐ ܕܣܗܕܘܬܐ ܥܠ ܐܝܕܐ ܕܚܕ ܚܝܠܐ ܡܢ ܓܝܣܐ ܥܝܪܩܝܐ ܝܗܘܐ ܬܚܘܬ ܦܩܘܕܘܬܐ ܕܚܕ ܐܚܝܕܐ ܛܘܗܡܝܐ عنصري ܒܟܪ صدقي. ܒܐܝܢܝ ܓܢܗܐ ܦܝܫ ܠܗܘܢ ܩܛܝܠܐ ܐܢܝ ܣܗܕ̈ܐ؟ ܡܘܕܝ ܝܗܘܐ ܓܘܢܚܐ ܕܝܗܝ؟ ܛܘܒܐ ܠܘܟܘܢ ܐܝܡܢ ܕܠܝܡܝ ܠܘܟܘܢ، ܐܝܡܢ ܕܛܪܕܝ ܠܘܟܘܢ، ܐܝܡܢ ܕܐܡܪܝ ܐܠܘܟܘܢ ܟܠ ܗܡܙܡܢ ܒܝܫܬܐ، ܣܪܝܬܐ ܒܕܓܠܘܬܐ ܒܕܝ ܗܝܓܗ ܚܕܝܡܘܢ ܚܩܘܟܘܢ ܙܝܕ ܠܗ ܒܫܡܝܐ. ܓܘ ܕܐܢܐ ܓܘܢܚ̈ܐ، ܓܘ ܕܐܢܐ ܓܕܫ̈ܐ، ܗܡܫܐ ܗܘ ܬܪܝ ܓܒܢ̈ܐ، ܓܒܐ ܛܠܘܡܐ ܘܓܒܐ ܛܠܝܡܐ، يعني الظالم والمظلوم. ܚܛܪܓܡܥ ܡܢ ܕܐܝ ܩܕ ܛܠܘܡܐ ܐܝܡܢ ܕܐܡܪ ܚܕ ܡܢܕܝ ܐܡܪ ܝܠܗ ܗܘ حاكم، ܚܒܪ ܕܝܗ ܝܓܘܓ. ܐܝܢܐ ܛܠܝܡܐ ܝܠܗ ܛܠܝܡܐ، ܐܦܢ ܐܡܪ ܚܕ ܡܢܕܝ ܚܒܪ ܕܝܗ ܠܐ ܝܠܗ ܓܘܝܓܐ، ܐܠܐ ܡܛܐ ܠܕܗܝ ܥܕܢܐ ܩܕ ܝܗܒܠ ܚܝ̈ܐ. ܗܠܒܬ ܐܢܐ ܠܝܬ ܗܘܐ ܠܗܝ ܚܕ، ܐܝܟ ܕܐܡܪܚ ܚܕ ܓܘܢܚܐ ܠܝܬ ܗܘܐ ܠܗܝ، ܐܠܐ ܐܝܬ ܗܘܐ ܠܗ ܗܘ ܓܘܢܚܐ ܩܕ ܡܢܕܝ ܩܕܡܝܐ ܝܗܘܐ ܡܫܝܚܝ̈ܐ، ܡܢܕܝ ܕܬܪܝ ܝܗܘܐ، ܐܝܬ ܗܘܐ ܠܗ ܐܘܡܬܐ ܦܪܝܫܬܐ ܕܓܢܝܗܝ. ܐܝܡܢ ܛܠܘܡܐ ܒܥܝ ܚܕ ܓܕܫܐ، ܚܕ ܓܘܢܚܐ ܗܕܟܐ ܥܒܕ ܠܗ، ܓܪܓ ܗܘܐ ܠܗ ܚܕܟܡܐ ܐܝܟ ܕܐܡܪܚ ܠܗ حجج ܗܘܐ ܠܗ، ܐܢ ܥܠܬܐ ܗܘܐ ܠܗ. ܐܢܝ ܝܗܘܐ ܩܕ ܡܪܐ ܐܢܐ ܐܢܫ̈ܐ ܐܝܬܠܗܝ ܟܟܐ، ܦܠܫܐ ܝܠܗܝ. ܙܝܢܐ ܐܝܬܠܗܝ ܟܟܐ، ܐܝܬܠܗܝ ܦܠܫܐ ܡܢ ܚܕ ܓܒܐ ܐܚܪܢܐ، ܐܢܐ ܐܝܬܠܗܝ ܐܝܕܐ ܡܢ ܘܕܪ، ܡܢ ܒܪܝܛܢܝܐ، ܝܥܢܝ ܝܠܗܝ ܕܐܟܝ ܓܫܘܫܐ. ܐܝܢܐ ܐܗܐ ܡܢܕܝ ܠܝܬܠܗ ܚܕ، ܕܐܟܝ ܕܐܡܪܚ ܠܝܬܠܗ ܚܕ ܫܪܫܐ، ܠܝܬܠܗ ܚܕ ܫܪܝܪܘܬܐ ܠܝܬܠܗ. ܣܒܒ ܐܢ ܗܕܟ ܦܢܝܬܐ ܕܣܡܝܠܐ، ܡܘ ܒܬ ܥܒܕܝ ܗܘܘ ܦܢܝܬܐ ܕܣܡܝܠܐ؟ ܚܕ ܡܬܐ ܙܥܘܪܬܐ، ܚܠܐ ܡܨܝ ܗܘܘ ܥܒܕܝ ܗܘܘ انقلاب، ܫܩܠܝ ܗܘܘ حكومة ܝܢ ܡܢܕܝ ܐܚܪܢܐ. ܘܚܕܟܡܐ ܐܚܪܢܐ ܕܪܚ ܠܒܪܐ، ܝܥܢܝ ܒܚܙܚ ܡܢ ܦܪܡܢ ܕܣܝܦܘ، ܘܗܠ ܕܡܛܚ ܠܦܪܡܢ ܣܡܝܠܐ، ܘܗܠ ܕܡܛܚ ܠداعش، ܒܚܙܚ ܟܠ ܐܢܐ ܓܘܢܚ̈ܐ، ܐܢܐ ܓܕܫ̈ܐ ܕܝܠܗ ܗܘܝܐ، ܝܠܗ ܟܠ ܚܕ ܒܚܕ حجة، ܐܝܢܐ ܗܝ حجة، ܗܝ ܥܠܬܐ، ܐܢ ܥܠܬܐ ܝܗܘܐ ܒܛܝܠܐ، ܣܒܒ ܐܝܟ ܕܐܡܪܢ ܛܠܘܡܐ ظالم، ܓܪܓ ܗܘܐ ܠܗ ܚܕܟܡܐ حجج ܩܕ ܦܪܡ ܐܢܐ ܐܢܫ̈ܐ ܡܣܟܢ̈ܐ. ܓܘ ܦܪܡܢ ܕܣܝܦܘ ܠܝܬ ܗܘܐ ܠܗܝ ܐܢܫ̈ܐ ܗܝ ܡܨܝܬܐ، ܝܥܢܝ ܙܝܢܐ، ܗܝ ܟܟܐ ܐܝܬ ܗܘܐ ܠܗ ܩܕ ܡܢܦܠܝ ܗܘܘ لا حكومة إيران ولا حكومة تركيا ولا حكومة ܫܘܠܛܢܐ ܕعراق ܡܢܦܠܝ ܗܘܐ ܠܗ. ܒܬ ܐܬܚ ܡܢ ܕܐܢܝ ܗܠ ܦܪܡܢ ܣܡܝܠܐ، ܒܬ ܐܬܚ ܠܣܘܪܝܐ، ܒܬ ܐܬܚ ܠداعش ܕܫܬܐ ܕܢܝܢܘܐ، ܐܢܐ ܟܠܝܗܝ ܐܢ ܡܢܕܝܢ̈ܐ ܕܝܠܗ ܗܘܝܐ ܝܠܗ ܥܠܬܐ ܒܘܫ ܐܢܢܩܝܬܐ ܩܐ ܛܠܘܡܐ، ܩܐ ظالم ܕܐܗܐ ܡܢܕܝ ܩܡ ܥܒܕ ܠܗ، ܝܗܘܐ ܣܒܒ ܐܢܐ ܐܢܫ̈ܐ ܝܗܘܘ ܐܢܫ̈ܐ ܕܫܝܢܐ، ܐܢܐ ܐܢܫ̈ܐ ܝܗܘܘ ܡܫܝܚܝ̈ܐ، ܒܘܫ ܙܘܕܐ ܩܐ ܩܛܠܬܐ ܕܐܢܐ ܐܢܫ̈ܐ ܝܗܘܐ ܩܕ ܝܗܘܘ ܡܫܝܚܝ̈ܐ ܘܐܝ ܚܪܬܐ ܕܝܗܘܐ ܐܘܡܬܐ ܕܐܝܬ ܗܘܐ ܠܗ ܐܘܡܬܐ ܕܓܢܗ، ܐܘܡܬܐ ܐܝܟ ܕܐܡܪܚ ܠܐ ܗܘܐ ܡܢ ܐܘܡܬܐ ܕܗܘ ܫܘܠܛܢܐ ܕܝܗܘܐ ܒܚܝܐ ܓܘܗ ܕܩܡ ܥܒܕ ܠܗ ܐܗܐ ܓܘܢܚܐ. ܐܦܢ ܠܐ ܝܗܘܐ ܕܪܩܘܒܠ ܕܗܘ ܫܘܠܛܢܐ، ܐܝܢܐ ܐܝܬ ܗܘܐ ܠܗ ܐܘܡܬܐ ܕܓܢܗ. ܒܘܬ ܗܕܟ ܦܝܫ ܠܗ ܦܪܝܡܐ، ܐܢ ܝܗܘܐ ܐܪܡܢܝܐ، ܐܢ ܝܗܘܐ ܐܬܘܪܝܐ، ܐܢ ܝܗܘܐ، ܝܥܢܝ ܡܫܝܚܝܐ ܝܗܘܐ، ܘܥܠܬܐ ܒܘܫ ܚܝܠܢܬܐ ܝܗܘܐ ܩܕ ܝܗܘܐ ܡܫܝܚܝܐ، ܩܕ ܐܝܬ ܗܘܐ ܠܗ ܐܘܡܬܐ ܦܪܝܫܬܐ ܕܓܢܗ. ܟܠ ܐܝܓܗ ܕܒܢܝ̈ ܐܘܡܬܢ ܝܢ ܒܢܝ̈ ܥܡܢ ܡܚܘܦܛܐ ܝܢܐ ܚܕ ܡܚܦܛܬܐ، ܠܐ ܝܗܘܐ ܢܝܫܐ ܗܝܟ ܚܕ ܝܘܡܐ إنه ܥܒܕܝ ܚܕ ܩܠܒܬܐ ܠܚܘܟܡܐ، ܝܥܢܝ ܡܫܥܒܕܝ ܠܚܘܟܡܐ. ܡܛܠܒܐ ܟܠܗ ܝܗܘܐ ܚܕܟܡܐ ܙܕܩ̈ܐ ܡܕܒܪܢܝ̈ܐ ܘܚܝܘܬܐ ܒܐܝܩܪܐ ܓܘ ܕܐܘܐ ܐܬܪܐ، ܐܝܟ ܒܢܘܢ̈ܐ ܕܐܘܐ ܐܬܪܐ. ܠܐ ܝܠܗ ܥܒܝܕܐ ܚܕܟܡܐ ܐܡܪܚ ܙܘܥܐ ܕܥܨܝܬܐ، ܝܢ ܒܥܝ ܗܘܘ ܥܒܕܝ ܗܘܘ ثورة، ܝܢ ܒܥܝ ܗܘܘ ܩܠܒܝ ܗܘܘ ܚܘܟܡܐ، ܗܝܟ ܥܕܢܐ ܠܝܬ ܗܘܐ ܠܢ ܗܕܟܐ ܬܚܡܢܝܬ̈ܐ. ܚܕ ܬܪܓܡ ܗܕܟ ܝܠܗ ܪܒܝ. ܓܘ، ܐܝܟ ܕܐܡܪܚ، ܠܟܣ ܛܠܘܡܐ ܐܝܡܢ ܕܚܕ ܐܢܫܐ ܡܣܟܢܐ ܛܠܒ ܗܩܘܬܐ ܕܓܢܗ، ܗܩܘܬܐ ܕܚܝܘܬܐ ܐܝܡܢ ܛܠܒ ܠܗ، ܓܘ ܐܝܟ، ܝܥܢܝ ܒܫܡܐ ܐܝܟ ܕܐܡܪܚ ܓܘ ܦܢܝܬܐ ܕܡܕܢܚܐ ܡܨܥܝܬܐ، ܐܝܡܢ ܕܚܕ ܐܢܫܐ، ܐܢ ܐܦ ܙܕܩܐ ܕܓܢܗ ܛܠܒ، ܐܢܝ ܚܫܒܝ ܠܗ ܚܕ ܡܢܕܝ ܐܚܪܢܐ ܘܦܐܫ، ܐܝܟ ܕܐܡܪܚ، نهاية ܕܝܗ ܒܝܗܒܠ ܚܝ̈ܐ ܕܐܢ ܙܕܩܐ ܕܓܢܗ ܕܩܡ ܛܠܒ ܠܗ. ܡܩܕܡ ܚܕ فترة ܠܐ ܝܘܢ ܒܬܟܪܐ ܠܫܡܐ ܕܚܕ دولة، ܝܥܢܝ ܐܝܟ ܚܕ ܐܘܓܚ ܠܝܬ ܗܘܐ ܒܗ. ܐܝܟ ܚܕ ܐܘܓܚ ܒܚܝܐ ܚܝܘܬܐ ܕܓܢܗ، ܐܝܬ ܗܘܐ ܠܗ علم ܕܓܢܗ، ܐܝܬ ܗܘܐ ܠܗ ܙܘܙ̈ܐ ܕܓܢܗ، ܐܝܬ ܗܘܐ ܠܗ ܪܫܐ ܕܓܢܗ. ܝܥܢܝ يمكن ܓܘ ܚܕ ܐܬܪܐ ܡܕܡ ܕܝܬܘܢ ܒܛܠܒܐ ܗܕܟܐ ܫܩܘܠ، ܐܝܢܐ ܐܚܢܝ ܕܐܢܐ ܐܬܪ̈ܘܬܐ ܕܡܕܢܚܐ ܡܨܥܝܬܐ ܠܝܬ ܠܢ ܐܗܐ ܡܢܕܝ. ܒܬ ܐܬܚ ܩܐ ܛܘܦܣܐ ܒܫܩܠܚ ܚܕܟܡܐ ܡܢ ܕܐܢܐ ܛܘܦܣ̈ܐ، ܕܐܡܪܚ ܠܗ ܐܢ ܐܢܫ̈ܐ ܕܫܝܢܐ، ܣܗܕܐ ܡܪܝ ܒܢܝܡܝܢ. ܡܢܕܝ ܕܝܗܘܐ ܒܛܠܒܐ، ܝܗܘܐ ܒܛܠܒܐ ܐܢ ܙܕܩ̈ܐ ܩܐ ܒܢܝ̈ ܐܘܡܬܗ. ܘܒܬܪ ܗܕܟ ܒܬ ܐܬܚ ܠ2010، ܡܘ ܝܗܘܐ ܗܕܐ ܓܘ سيدة النجاة؟ ܐܚܟܝ ܡܫܒܘܚܐ ܝܗܘܐ ܫܡܐ ܕܡܪܝܐ، ܒܛܠܒܐ ܫܝܢܐ ܘܫܠܡܐ ܩܐ ܐܬܪܐ. ܠܕܐܝ ܐܬܐ ܠܗ ܟܠܗ ܓܘ ܥܕܬܐ ܦܝܫ ܠܗ ܦܪܝܡܐ. ܝܥܢܝ ܐܢܐ ܬܪܝ ܡܛܪ̈ܢܐ ܕܣܘܪܝܐ، دائما، ܝܥܢܝ ܒܟܠ ܥܕܢܐ ܗܡܫܐ، ܐܢܫܐ ܕܥܕܬܐ، ܝܢ ܐܢܫܐ ܡܫܝܚܝܐ، ܝܠܗ ܒܣ ܛܠܒ ܫܝܢܐ ܘܫܠܡܐ ܩܐ ܓܢܗ ܘܩܐ ܕܗܘ ܐܬܪܐ ܕܒܚܝܐ ܝܠܗ ܓܘܗ. ܐܚܢܝ، ܐܢܐ ܐܝܟ ܩܫܐ، ܗܡܫܐ ܓܘ ܨܠܘܬܝ، ܒܬܪ ܨܠܘܬܐ ܐܝܬ ܠܝ ܚܕ ܨܠܘܬܐ ܡܪܝ ܙܐ ܟܐ ܛܠܒܢ ܫܝܢܐ ܘܫܠܡܐ ܘܟܐ ܛܠܒܢ ܚܘܠܡܢܐ ܩܐ ܟܠ ܚܕ ܐܢܫܐ. ܘܡܢ ܕܐܝ ܒܬ ܐܬܚ ܠܗ ܠܕܐܢܐ ܪܗܝܒܝܐ ܕܕܥܫ 2014. ܘܓܘܢܚܐ ܓܘܪܐ ܕܥܒܝܕ ܠܗ، ܡܐ ܓܢܗܐ ܐܝܬ ܗܘܐ ܠܗ ܐܢܫ̈ܐ ܕܡܘܨܠ ܝܢ ܕܫܬܐ ܕܢܝܢܘܐ ܝܢ ܐܚܘܢܘ̈ܬܢ ܝܙܝܕܝ̈ܐ، ܡܘܕܝ ܓܢܗܐ ܐܝܬ ܗܘܐ ܠܗ ܒܐܠܦܝ̈ܐ ܕܦܝܫ ܠܗ ܦܪܝܡܐ ܘܦܝܫ ܠܗ ܛܪܝܕܐ ܘܦܝܫ ܠܗ، ܘܗܠ ܗܕܝܐ ܝܠܗ ܚܕ ܚܝܘܬܐ ܠܐ ܒܣܡܬܐ ܒܚܝܐ، ܗܝܟ ܡܢܕܝ ܠܝܬ ܗܘܐ ܠܗ، ܐܚܟܝ ܠܐ ܝܗܘܐ ܡܢ ܕܗܘ قوم ܕܐܡܪܚ ܠܗ، ܕܐܗܐ ܡܢܕܝ ܩܡ ܥܒܕ ܠܗ ܒܪܫܗ ܝܗܘܐ ܚܕ ܡܢܕܝ ܐܚܪܢܐ. ܦܐ ܗܘ، ܐܢܝ ܘܠܐ ܚܫܝܒ ܠܗ ܩܕ ܐܢܐ ܐܢܫ̈ܐ ܠܐ ܝܠܗ ܚܫܚܬܐ ܩܕ ܦܝܫܝ. ܘܗܠ ܗܕܝܐ ܐܝܬܠܢ، ܝܥܢܝ ܒܫܡܐ ܝܘܚ ܪܒܐ، ܐܚܢܢ، ܒܢܝ̈ ܡܘܨܠ، ܝܢ ܒܢܝ̈ ܕܫܬܐ ܕܢܝܢܘܐ، ܡܨܢ ܐܡܪܢ ܒܐܠܦܝ̈ܐ، ܒܥܣܪ̈ܐ ܕܐܠܦܝ̈ܐ ܗܘܠܗ ܦܠܝܛܐ ܫܒܝܩܐ ܐܬܪ̈ܘܬܐ ܒܘܬ ܕܐܗܐ ܡܢܕܝ، ܝܢ ܝܙܝܕܝ̈ܐ ܗܠ ܗܕܝܐ ܒܐܠܦܝ̈ܐ، ܒܥܣܪ̈ܝܐ ܕܐܠܦ̈ܐ ܗܠ ܗܕܝܐ ܗܘܠܗ ܒܚܝܐ ܚܕ ܚܝܘܬܐ ܠܐ ܥܝܕܝܬܐ، ܘܗܠ ܗܕܝܐ 2763 ܡܢ ܝܙܝܕܝ̈ܐ، مصير ܕܝܗ ܬܠܝܩܐ ܝܠܗ ܘܠܐ ܝܕܥܝ ܗܝܟ ܡܢ ܒܘܬ ܕܝܗ. ܦܐ ܠܐܟܐ ܝܠܗ، ܕܐܟܝ ܕܐܡܪܚ ܛܠܘܡܐ ܡܘܦܠܚ ܠܗ، ܐܝܟ ܕܐܡܪܚ ܢܝܬܐ ܝܠܗ ܨܦܝܝ ܩܐ ܐܢܫ̈ܐ ܡܣܟܢ̈ܐ ܘܗܘܐ ܠܗ ܐܢܐ ܦܪܡܢ̈ܐ ܘܡܢܗ ܗܝ ܓܘܢܚܐ ܒܘܫ ܓܘܪܐ ܕܝܢ ܒܢܝ̈ ܥܡܢ ܝܗܘܐ ܦܪܡܢ ܣܝܡܐ ܝܠܗ ܒ33. ܪܒܝ ܪܘܢܕ، ܒܚܙܝܐ ܕܡܝܩܪܘܬܘܟ ܦܪܡܐ ܕܩܘܡ ܠܗܘܢ ܥܠ ܥܡܢ، ܝܥܢܝ ܐܝܬ ܗܘܐ ܐܦ ܩܡ ܣܡܝܠܐ، ܐܢ ܫܩܠܚ ܠܗ ܒܕܪܐ ܕ20، ܦܪܡܐ ܕܣܝܦܘ 1915، ܒܬܪ ܗܕܟ ܣܡܝܠܐ، ܒܬܪ ܗܕܟ ܣܘܪܝܐ 1969، ܒܬܪ ܗܕܟ ܥܘܡܪܐ ܕܡܪܬܐ ܕܫܘܙܒܐ، سيدة النجاة ܒܓܕܕ، 2010، ܗܠ ܛܘܟܣܐ ܪܗܝܒܝܐ ܕ2014. ܡܨܥܐ ܓܠܝܘܢܝ̈ܐ ܘܣܦܪ̈ܝܐ ܕܥܡܢ ܒܡܬܚܐ ܕܐܢܝ ܫܢ̈ܐ ܝܪ̈ܝܟܐ ܕܥܒܝܪܗܘܢ، ܓܘ ܕܐܢܝ ܦܪ̈ܡܐ ܘܛܠܘܡܝ̈ܐ ܕܢܦܠ ܠܗܘܢ ܥܠ ܥܡܢ، ܐܪܐ ܡܨܝܐ ܝܢܐ ܕܡܛܝ ܠܫܘܝܘܬܐ ܕܐܢܝ ܓܘܢܚ̈ܐ ܪܒܐ ܕܩܘܡ ܠܗܘܢ ܥܠ ܒܢܝ̈ ܥܡܢ ܘܡܡܛܝ ܠܗܘܢ ܩܐ ܪܥܝܢܐ ܓܘܢܝܐ، الرأي العام، ܩܐ ܩܢܛܪܘܢܐ ܕܫܘܠܛܢܐ، ܩܢܛܪܘܢܐ ܕܦܘܣܩܢܐ، مراكز القرار، ܐܢ ܕܘܟܬܢܝ̈ܐ، ܐܢ ܐܩܠܝܡܝ̈ܐ، ܐܢ ܬܒܝܠܝ̈ܐ؟ ܒܫܘܪܝܐ ܟܘܢ ܫܘܒܚܐ ܘܪܘܡܪܡܐ ܠܪܘܚܐ ܕܣܗܕ̈ܐ ܓܘ ܐܬܪܢ، ܕܝܠܢܐܝܬ ܫܘܒܚܐ ܘܪܘܡܪܡܐ ܐܠ ܪܘܚܐ ܕܣܗܕ̈ܐ ܦܪܡܐ ܕܣܡܝܠܐ ܘܦܪ̈ܡܐ ܐܚܪ̈ܢܐ ܕܒܢܝ̈ ܥܡܢ. ܫܪܪܐ ܝܠܗ ܒܓܪܝܡܘܬܐ ܐܝܡܢ ܕܐܡܪܘܟ ܠܐ، ܠܐ ܝܠܗ ܒܘ ܐܘܐ، ܝܥܢܝ، ܐܝ ܡܨܝܬܐ ܠܝܬ ܗܘܐ ܕܡܛܦܝ ܗܘܐ ܠܗ ܐܝ ܓܘܢܚܐ، ܝܥܢܝ ܐܝ ܓܕܫܐ، ܠܫܘܝܐ، ܐܢ ܕܗܘܐ ܡܢ ܒܐܘܪܚܐ ܕܓܠܝܘܢܘܬܐ ܝܢ ܣܦܪܝܘܬܐ، ܡܢ، ܐܝܬܢ ܪܒܐ أسباب ܘܥܠܬ̈ܐ، ܡܢ ܡܨܝܬܐ، ܡܢ ܫܬܐ، ܝܥܢܝ ܡܢ ܫܘܬܐܣܐ ܕدولة العراقية، ܡܠܟܘܬܐ ܕعراق، ܣܪܝܐ، ܥܡܐ ܕܝܕܢ ܝܗܘܐ ܪܒܐ ܬܒܝܪܐ، ܪܒܐ ܟܝܚܐ، ܝܥܢܝ، ܗܘ ܐܬܐ ܠܗ ܡܢ ܕܐܝ ܡܙܠܬܐ ܡܡܪܥܢܝܬܐ ܡܢ ܕܗܟܪܝ ܘܬܐ ܐܘܪܡܝ، ܘܡܢ ܐܘܪܡܝ ܛܠ ܕܗܡܕܢ ܘܒܥܩܘܒܐ ܘܛܠ ܐܢܝ ܟܡܦ̈ܬܐ. ܦܐ ܥܡܐ ܕܝܕܢ ܬܒܝܪܐ ܝܗܘܐ، ܟܝܚܐ ܝܗܘܐ، ܡܪܝܥܐ ܝܗܘܐ، ܐܝ ܚܕ ܐܬܪܐ ܠܝܬ ܗܘܐ ܠܗ ܥܦܪܐ، ܠܝܬ ܗܘܐ ܠܗ ܐܬܪܐ، ܥܝܫ ܗܘܐ ܓܘ ܕܚܕܟܡܐ ܟܡܦ̈ܬܐ. ܐܢܝ ܒܘܓܢ، ܝܥܢܝ، ܐܝ ܟܢܘܬܐ ܪܒܐ ܥܣܩܐ ܝܠܗ ܗܘܐ ܠܗ، ܗܘܐ ܡܛܘܟܣܐ، ܗܘܐ ܠܗ ܚܕܟܡܐ ܫܘܬܐܣ̈ܐ ܕܡܛܦܝ ܩܠܐ ܐܘ ܡܛܦܝ ܙܕܩ̈ܐ ܐܘ ܒܥܘܝ̈ܬܐ ܐܠ ܩܢܛܪܘܢ ܕܦܘܣܩܢܐ ܝܢ ܐܠ ܕܘܠܬܐ ܐܢ ܗܘܐ ܓܘܝ ܒܐܬܪܐ ܐܘ ܒܪܝ ܐܬܪܐ ܝܢ ܐܠ ܐܝܓܗ ܕܐܝܬ ܗܘܐ ܣܥܬܐ ܕܐܡܘ̈ܬܐ ܡܚܝܕ̈ܐ، ܝܥܢܝ، عصبة ܕܐܡܘ̈ܬܐ، ܠܝܬ ܗܘܐ، ܐܝܐ ܗܘܐ، ܐܝ ܚܕ ܡܢ، ܝܥܢܝ، ܐܢܝ ܐܝ ܟܢܘܬܐ ܝܗܘܐ، ܣܡܚ ܠܗܘܢ ܕܪܩܘܒܠ ܕإنه ܥܡܐ ܕܝܕܢ ܠܐ ܗܘܐ ܐܝܟ ܚܫܝܚܐ، ܘܐܢܐ ܡܛܦܐ ܠܗ، ܝܥܢܝ، ܐܘܐ قرار ܘܐܢܐ ܓܕܫ̈ܐ ܐܠ ܐܢܫ̈ܐ ܕܐܝܬ ܝܨܘܪܐ ܒܐܝ ܡܢܕܝ ܘܐܝܬ ܚܝܠܐ ܫܩܠܝ ܦܘܣܩܢܐ. ܐܝ ܬܪܝ، ܠܝܬ ܗܘܐ ܡܢܝ، ܝܥܢܝ، أدوات، ܝܥܢܝ، ܠܝܬ ܗܘܐ ܦܪܣ ܩܠܐ، ܠܝܬ ܗܘܐ ܦܪܣ ܚܙܘܐ، ܠܝܬ ܗܘܐ ܐܬܝܪ̈ܬܐ، ܠܝܬ ܗܘܐ ܡܓܠܝ̈ܬܐ. ܝܥܢܝ، ܐܚܢܝ أكيد ܐܝܬ ܗܘܐ ܠܢ ܐܚܢܝ، ܝܥܢܝ، ܚܕܟܡܐ ܡܢܕܝܢ̈ܐ ܝܠܗ ܐܚܢܝ ܘܥܠܬܐ ܕܝܕܢ، إنه ܐܚܢܝ ܐܝܬ ܗܘܐ ܠܢ ܒܪܒܙܬܐ ܓܘ ܕܥܡܐ ܕܝܕܢ، ܠܝܬ ܗܘܐ ܚܕ ܪܥܝܢܐ، ܠܝܬ ܗܘܐ ܚܕ ܬܚܡܠܬܐ ܡܫܘܬܦܬܐ، ܠܝܬ ܗܘܐ ܠܢ ܦܩܘܕ̈ܐ ܡܚܝܕ̈ܐ، ܝܥܢܝ ܐܝܬ ܗܘܐ ܟܠ ܐܢܝ ܡܢܕܝܢ̈ܐ، ܠܝܬ ܗܘܐ ܡܥܡܕܢܘܬܐ ܡܪܝܡܢܬܐ ܐܠ ܕܦܘܠܚܢܐ ܐܘܡܬܢܝܐ ܘܒܪܢܫܝܐ ܕܥܡܢ ܓܘ ܕܐܬܪܐ. ܫܒܘܩ ܡܢ ܟܠ ܐܢܝ ܡܢܕܝܢ̈ܐ، ܝܥܢܝ ܚܘܠܫܐ ܡܢ ܥܣܪܝ، ܚܘܠ ܕܐܡܪܚ، ܝܥܢܝ ܚܘܠܫܐ ܕ1958، عراق ܝܗܘܐ ܚܕ ܟܢܫܝܐ ܛܘܗܡܝܐ، عشائري ܝܗܘܐ. ܝܥܢܝ ܠܝܬ ܗܘܐ ܬܚܡܠܬܐ مفهوم الدولة. ܝܥܢܝ حتى ملك غازي ܟܬܟܪ ܟܐܡܪ ܘملك فيصل إنه ܐܢܐ ܫܩܝܠܐ ܝܘܢ ܚܕ ܕܘܠܬܐ ܘܚܕ ܥܡܐ، ܝܥܢܝ، ܠܐ ܝܠܗ ܚܕ ܟܢܫܝܐ، ܝܠܗ ܚܕܟܡܐ عشائر. ܦܚܙܝ ܐܚܢܝ، ܝܥܢܝ، ܐܝ ܡܘܙܓܐ ܘܐܢܝ ܐܝ ܟܢܘܬܐ ܕܒܚܝܐ ܝܗܘܐ ܓܘܗ ܥܡܐ ܕܝܕܢ، ܘܐܢܐ ܚܫܒܝ ܗܘܐ ܠܗ ܥܡܐ ܕܝܕܢ ܥܡܐ ܐܬܝܐ ܝܠܗ ܡܢ ܗܟܪܝ ܢܘܟܪܝܐ ܓܘ ܕܐܬܪܐ. ܦܐܢܝ ܟܠܗ ܐܝܬ ܗܘܐ ܠܗܘܢ ܡܥܡܕܢܘܬܐ ܠܐ ܒܣܡܬܐ ܐܠ ܡܛܟܣܬܐ ܕܫܘܠܐ ܘܦܘܠܚܢܐ. ܐܝܬ ܗܘܐ ܚܕܟܡܐ مثلا ܫܛܪ̈ܐ ܦܝܫ ܠܗܘܢ ܡܘܛܦܝ ܐܠ ܕعصبة الأمم، ܐܠ ܕܫܘܠܛܢܐ ܓܘ ܕعراق، ܒܣ ܠܝܬ ܗܘܐ ܫܡܥܐ. ܝܥܢܝ ܦܘܠܚܢܐ ܐܝܘܩܐ ܝܗܘܐ، ܝܬܒܝ ܗܘܐ ܚܕ ܡܢܝܢܐ ܡܢ ܦܩܘܕ̈ܐ ܘܡܢ ܦܛܪܝܪܟܐ، ܟܬܒܝ ܗܘܐ ܚܕܟܡܐ ܒܥܘܝ̈ܬܐ، ܚܕܟܡܐ ܫܛܪ̈ܐ، ܚܕܟܡܐ وثائق ܡܫܕܪܝ ܗܘܐ ܠܗܘܢ ܛܠܐ ܕܐܢܓܠܝܙܝܐ، ܛܠܐ ܕعصبة الأمم، ܛܠܐ ܕܡܠܟܐ. ܐܝ ܦܘܠܚܢܐ ܠܝܬ ܗܘܐ، ܝܥܢܝ ܠܝܬ ܗܘܐ ܡܓܠܬܐ، ܠܝܬ ܗܘܐ ܣܦܪܙܒܢܐ، ܠܝܬ ܗܘܐ ܐܢ ܡܢܕܝܢ̈ܐ. ܐܝ ܡܬܚܐ ܝܗܘܐ ܚܕ ܡܬܚܐ ܪܒܐ ܡܡܪܥܢܐ، ܥܣܩܐ ܝܗܘܐ، ܠܐ ܝܠܗ ܒܘ ܥܒܕܝ ܡܢܕܝ. ܒܬܪ ܕܡܐ، ܝܥܢܝ، ܫܘܝܐ، ܫܘܪܐ ܠܗ ܐܝܐ ܪܥܫܬܐ ܐܘܡܬܢܝܬܐ، ܐܝ ܥܝܪܘܬܐ ܐܘܡܬܢܝܬܐ ܘܐܬܪܝܬܐ. ܝܥܢܝ، ܗܝܓܗ ܒܬܪ ܡܐ ܕܒܪܐ ܠܗ ܦܪܡܐ ܕܣܡܝܠ، ܒܬܪ ܡܐ ܕܒܪܐ ܠܗ ܡܚܝܬܐ، ܒܬܪ ܡܐ ܕܦܝܫ ܠܗ نفي ܥܒܝܕܐ، ܡܘܦܩ ܠܒܪܐ ܦܛܪܝܪܟܐ ܘܐܓܐ ܦܛܪܘܣ، ܦܒܪܐ ܠܗ ܚܕ ܫܓܘܫܝܐ ܘܬܒܪܬܐ، ܡܢ ܗܝܓܗ ܟܠ ܫܘܪܐ ܠܗ، ܡܥܒܘܕ ܠܗ ܪܥܫܬܐ. ܟܕ ܒܪܐ ܠܗ ܚܕ ܡܫܩܠܐ ܚܕܬܐ ܓܘ ܕعراق، ܚܕ مرحلة ܚܕܬܐ ܓܘ ܕعراق. ܐܝܐ ܕܝܠܗ ܓܘ 50 ܒܪܐ ܗܘܐ ܠܗܘܢ ܓܒ̈ܐ ܐܬܪ̈ܝܐ. ܘܒܢܝ̈ ܥܡܢ ܗܘܐ ܗܘܐ ܠܗܘܢ ܓܘ ܕܐܢܝ ܓܒ̈ܐ ܐܬܪ̈ܝܐ، ܒܬܪ ܡܕ ܦܝܫ ܠܗܘܢ ܡܚܝܐ ܒܚܝܠܐ ܘܒܩܫܝܘܬܐ ܓܘ ܣܡܝܠ، ܘܟܡ ܚܫܒܝ ܠܗܘܢ ܚܕ ܐܢܫ̈ܐ ܢܚܝܠܐ ܘܚܕ ܐܢܫ̈ܐ ܝܠܗܘܢ ܦܠܚ̈ܐ ܬܢܚܪ̈ܝܐ، ܘܐܢܝ ܝܠܗܘܢ ܩܢܛܐ ܐܠ ܕܫܝܢܐ ܕܐܬܪܐ ܘܐܠ ܕܚܘܝܕܐ ܕܐܬܪܐ، ܘܒܐܝ شكل، ܝܥܢܝ، وحتى ܟܠ ܐܢܝ ܠܐ ܝܗܘܐ ܫܪܪܐ، ܠܐ ܝܗܘܐ ܫܪܪܐ. ܝܘܕܥܐ ܕܥܪܒܝܐ ܘܦܠܚ ܠܗ ܪܒܐ ܕܪܩܘܒܠ ܕܐܢܝ ܐܢܫ̈ܐ، ܐܢܝ ܒܣ ܟܐ ܒܥܝ ܚܕ ܐܬܪܐ ܕܚܕ ܗܝܘܐ ܓܗܐ ܒܐܝܩܪܐ، ܝܥܢܝ. ܝܥܢܝ، ܥܩܒܬܐ ܠܡܚܟܝܬܐ ܕܪܒܝ ܩܫܐ، ܐܢܝ ܛܠܝܒܝ ܗܘܘ ܗܟܪܝ ܡܕܥܪܝ ܠܗ، ܝܣܪܝ ܠܗ ܒܥܝܪܩ ܚܕ ܗܝܓܗ، ܝܢ ܚܕܟܡܐ ܡܕܝܢܬ̈ܐ ܝܠܗ ܕܗܘܟ ܘܥܩܪܐ ܘܥܡܕܝܐ ܚܕ ܗܝܓܗ، ܟܠ ܐܢܝ ܣܘܪ̈ܝܐ ܕܝܕܢ، ܩܪܚ ܗܘܐ ܠܗܘܢ ܐܬܘܪ̈ܝܐ، ܐܫܘܪ̈ܝܐ، ܒܪ ܐܝ ܐܬܪܐ ܘܓܘ ܐܝ ܐܬܪܐ ܚܕ ܗܝܓܗ، ܡܕܒܪܢܘܬܐ ܕܗܘܝܐ ܥܪܒܝܐ. ܚܙܝ، ܚܕ ܛܠܒ ܫܘܠܛܢܐ ܐܬܝܐ، ܛܠܒ ܡܕܒܪܢܘܬܐ. ܐܝ ܗܘ ܦܪܟܝ، ܝܥܢܝ ܐܝ ܦܢܝܬܐ ܗܘ ܥܪܒܝܐ. ܝܠܗ ܚܕ دليل ܕܠܐ ܝܗܘܐ ܛܘܗܡܝܐ ܒܢܝ̈ ܥܡܢ. ܘܥܕܘܪܐ ܕܝܕܗ مساعد ܗܘܐ ܚܕ ܡܠܘܟܐ ܐܢܓܠܝܙܝܐ. ܝܥܢܝ ܐܢܝ ܐܝܐ ܗܘܐ ܙܕܩܘ، ܝܥܢܝ ܡܐ ܝܗܘܐ ܙܕܘܥܬܐ ܘܡܐ ܝܗܘܐ ܩܢܛܐ ܠܐܬܪܐ. فكل ܐܢܝ ܐܝܬ ܗܘܐ ܠܗܘܢ ܥܠܬܐ ܐܚܪܢܐ سياسية، ܐܝܬ ܗܘܐ ܥܠܬܐ ܐܚܪܢܐ ܒܐܬܪܐ، بعدين ܬܚܪܚ ܠܗܘܢ. ܪܒܐ ܨܦܝܝ ܪܒܝ، ܝܥܢܝ ܓܘ ܕܡܫܩܐ ܕشيوعية ܡܫܘܪܐ ܠܗ ܟܘܬ قانون، ܘܠܗ قانون رقم 251، حقوق الناطقين. ܘܠܗ ܙܕܩܐ ܕ ܡܠܐ ܠܗ ܓܘ ܕܠܫܢܐ ܣܘܪܝܝܐ، ܗܝܓܗ ܬܡܐ ܡܫܘܪܐ ܠܗ ܫܘܬܐܣܐ ܕܚܕܟܡܐ ܒܝܬ ܣܡܟ̈ܐ، ܚܕܟܡܐ ܝܗܠܐ، ܚܕܟܡܐ ܚܘܪܙܐ ܓܘ ܕܦܪܣ ܚܙܘܐ ܕܥܝܪܩ، ܕܝܠܗ ܚܕܟܡܐ ܡܓܠܝܬ̈ܐ، ܗܝܓܗ ܬܡܐ ܡܫܘܪܐ ܠܢ ܪܥܫܘ إنه ܗܝܓܗ ܬܡܐ ܡܪܕܢܐ ܕܝܕܢ ܐܢ ܗܘܝ ܒܐܘܪܚܐ ܕܝܘܕܥܐ ܝܢ ܒܐܘܪܚܐ ܕܡܓܠܝܬ̈ܐ، ܘܐܢ ܗܘܝ ܐܡܢܐ ܘܙܡܪ̈ܐ ܡܛܦܝ ܨܘܬܐ ܕܝܕܢ ܐܠ ܕܟܠ ܒܢܝ̈ ܐܬܪܐ ܕܝܠܢܐܝܬ، ܐܠ ܕسياسيين ܘܐܠ ܕܫܘܠܛܢܐ ܓܘ ܕܐܬܪܐ ܘܐܠ ܐܢܝ ܕܐܝܬ ܝܘܩܪܐ ܘܚܝܠܐ ܓܘ ܕܩܢܛܪܘܢ ܦܘܣܩܢܐ. ܪܒܐ ܨܦܝܝ ܪܒܝ، ܡܨܚ ܐܡܪܚ ܐܢ ܡܫܩܠܐ ܕܐܝܬ ܗܘܐ ܓܘܗ ܚܕܟܡܐ ܐܡܪܚ ܡܚܦܠܬܐ ܠܐ ܡܨܝܬܐ ܡܢ ܡܨܥ̈ܐ ܓܠܝܘܢܝ̈ܐ ܘܣܦܪ̈ܝܐ ܕܥܡܢ ܕܗܘܝ ܒܫܘܝܐ ܕܐܢܝ ܓܘܢܚ̈ܐ، ܠܐ ܝܗܘܐ ܒܣܒܒ ܙܒܘܢܘܬܐ، ܐܠܐ ܒܣܒܒ ܥܣܩܘܬܐ ܕܐܝܟܢܝܘܬܐ ܕܝܗܘܐ ܓܘ ܕܗܘ ܙܒܢܐ. ܐܝܓܗ ܕܗܘܐ ܠܗ ܦܪܣܬ ܘܫܘܝܠܐ ܐܘܪ̈ܚܬܐ ܛܠܝܗܝ، ܡܨܐ ܠܗܘܢ ܚܕܟܡܐ ܡܚܦܛܝ ܒܘܫ ܙܘܕܐ ܒܐܗܐ ܡܠܘܐܐ. ܡܩܠܣܐ ܩܫܝܫܐ ܝܫܝ ܪܒܝ ܩܫܐ، ܕܐܟܝ ܕܒܚܙܝܐ ܝܘܚ ܐܢܝ ܦܪ̈ܡܐ ܝܢܐ ܪܒܐ ܕܩܘܡ ܠܗܘܢ ܥܠ ܥܡܢ، ܩܐ ܒܘܬ ܗܕܟܐ ܐܚܢܢ ܝܗܒܠܢ ܐܠܦܝ̈ܐ ܕܣܗܕ̈ܐ، ܘܐܢܝ ܣܗܕ̈ܐ ܐܝܬ ܗܘܐ ܠܗܘܢ ܒܝܬܘܝܬ̈ܐ، ܟܠܦܬ̈ܐ، ܒܢܘܢ̈ܐ، ܢܘܓ̈ܐ، ܝܥܢܝ ܐܢ ܕܒܩܚ ܡܢ ܫܘܪܝܐ ܕܕܪܐ ܕ20 ܗܠ ܐܕܝܘܡ ܝܘܡܐ. ܘܣܗܕܐ ܝܠܗ ܟܣ ܟܠܝܗܝ ܐܡܘܬ̈ܐ، ܟܣ ܟܠܝܗܝ ܥܡܡ̈ܐ، ܘܥܒܪ ܟܠܗ ܬܫܥܝܬܐ، ܗܘ ܦܪܨܘܦܐ ܒܘܫ ܡܝܩܪܐ ܒܕܒܚܬܐ، ܒܗܝ ܕܕܒܚ ܠܗ ܡܢܕܝ ܒܘܫ ܪܒܐ ܕܐܝܬ ܠܗ، ܚܝܘܬܗ ܘܕܡܗ. ܩܐ ܒܘܬ ܗܕܟܐ ܣܗܕܘܬܐ ܝܠܗ ܚܕ ܣܘܟܠܐ، ܚܕ مفهوم ܪܒܐ ܫܡܝܐ سامي. ܐܪܐ ܐܢܝ ܣܗܕ̈ܐ ܕܝܢ ܘܐܘܐ مفهوم ܕܣܗܕܘܬܐ ܒܐܘܐ ܡܬܚܐ ܕܥܒܪܗ، ܡܩܘܒܠܐ ܝܢܐ ܐܝܩܪܐ ܚܫܝܚܐ ܩܐܠܝܗܝ؟ ܓܘܫܡܢܬܐ ܝܠܗ ܟܐܢܘܬܐ، ܝܥܢܝ ܐܡܪܚ ܠܗ ܒܠܫܢܐ ܥܪܒܝܐ أنصفوا، ܒܐܘܐ ܡܬܚܐ ܕܥܒܪܗ؟ ܟܠ ܓܒܐ ܕܗܘܐ، ܝܥܢܝ. ܘܐܢ ܐܝܬܢ ܚܕ، ܝܥܢܝ ܡܫܬܐܠܢܘܬܐ ܕܐܗܐ ܡܢܕܝ ܠܡܢܝ ܝܠܗ ܢܦܠܐ ܒܙܘܕܐ؟ ܠܥܡܢ ܘܫܘܬܐܣ̈ܐ ܕܝܗ، ܠܚܘܟܡܐ ܡܝܒܠܢ̈ܐ متعاقبة، ܠܟܢܘܫܝܐ ܬܒܝܠܝܐ ܘܡܛܟܣܝܬ̈ܐ ܬܒܝܠܝ̈ܐ؟ ܚܛܪܓܡ ܗܝܟ ܓܗܐ ܠܐ ܕܒܝܚܐ ܕܓܢܝܗܝ، ܠܐ ܐܢܝ ܕܝܠܗ ܕܒܝܚܐ ܕܓܢܝܗܝ، ܐܢܐ ܦܪ̈ܝܡܐ، ܠܐ ܒܝܬܘܝܬܝܗܝ، ܠܐ ܝܠܗ ܡܛܝܐ ܠܕܗܘ ܙܕܩܐ ܕܝܠܗ ܚܫܝܚܐ ܩܕ ܗܘܝ ܗܘܐ ܡܛܝܐ ܐܠܗ. ܠܐ ܝܠܗ ܫܩܝܠܐ ܠܗܘ ܙܕܩܐ، ܠܐ ܝܠܗ ܚܫܝܚܐ ܠܗܘ ܡܢܕܝ، ܫܩܝܠܐ ܠܗܘ ܡܢܕܝ ܕܝܠܗ ܚܫܝܚܐ ܩܐ ܕܝܗܝ. ܘܐܗܐ ܡܢܕܝ ܐܢ ܐܡܪܚ ܠܗ، ܟܠ ܚܕ ܓܒܐ ܐܝܬ ܠܗ ܓܢܗܐ ܒܘܬ ܕܐܘܐ، ܝܥܢܝ ܐܢ ܝܠܗ ܫܘܬܐܣܢ، ܐܢ ܝܠܗ ܓܒܢ، ܐܢ ܝܠܗ ܥܕܬܐ، ܐܢ ܝܠܗ، ܐܝܬ ܠܗ ܓܢܗܐ ܒܘܬ ܕܐܗܐ ܡܢܕܝ، ܘܒܬܪ ܕܐܢܝ ܒܬ ܐܬܚ ܠܕܐܢܐ ܫܘܠܛܢ̈ܐ ܚܕ ܒܬܪ ܕܗܘ ܐܚܪܢܐ ܕܝܠܗ ܗܘܝܐ، ܘܒܬܪ ܕܐܗܐ ܡܫܢܚ ܕܐܟܝ ܕܐܡܪܚ ܟܢܫܐ ܬܒܝܠܝܐ. ܐܢ ܐܬܚ ܠܓܒܘ ܫܘܬܐܣܐ ܕܝܢ، ܐܚܢܝ ܐܝܬܠܢ ܡܚܦܠܬܐ ܐܝܡܢ ܕܓܘ ܡܡܠܠܐ ܠܐ ܝܘܚ ܚܕ. ܐܝܡܢ ܕܚܕ ܡܢܕܝ ܒܥܝܚ ܡܩܪܒܚ ܠܗ ܩܐ ܚܕ ܓܒܐ، ܓܪܓ ܟܠܢ ܡܡܠܠܢ ܗܘܐ ܚܕ. ܐܦܢ ܐܝܬܠܢ ܟܠ ܚܕ ܪܥܝܢܐ ܐܝܬܠܢ. ܝܥܢܝ ܕܐܟܝ ܕܐܡܪܚ ܠܗ بعربي، ܐܦܢ ܐܝܬܠܢ اختلاف، ܒܣ ܠܐ ܗܘܐ خلاف، ܠܐ ܗܘܐ خلاف ܒܝܠܢ. ܕܐܝܡܢ ܕܚܕ ܡܢܕܝ ܡܩܪܒܚ ܠܗ، ܗܘܐ ܡܡܠܠܢ ܟܠܢ ܓܘ ܕܗܘ ܡܡܠܠܐ ܗܘܐ ܚܕ، ܕܡܩܪܒܚ ܠܗ ܩܐ ܝܢ ܫܘܠܛܢܐ ܚܒܪ ܕܗܘ ܐܚܪܢܐ ܕعراق ܝܢ ܓܘ ܟܢܘܫܝܐ ܬܒܝܠܝܐ ܕܡܩܕܡܚ ܠܗ، ܡܩܪܒܚ ܠܗ. ܡܨܚ ܐܡܪܚ ܪܒܐ ܐܘܪ̈ܚܬܐ ܐܝܬ ܩܐ ܣܗܕܐ، ܝܢ ܗܘ ܕܝܠܗ ܕܒܝܚܐ ܠܗ ܓܢܗ ܕܝܗ ܒܘܬ ܚܛܪ ܙܕܩܐ ܕܐܘܡܬܗ، ܪܒܐ ܐܘܪ̈ܚܬܐ ܦܪ̈ܝܫܐ ܐܝܬ ܩܕ ܐܗܐ ܦܐܫ ܡܝܘܩܪܐ. ܗܘ ܡܢܝܘܚܐ ܝܠܗ، ܐܝܢܐ ܡܨܚ ܥܒܕܚ ܠܗ ܚܕ ܡܢܕܝ، ܕܐܟܝ ܕܐܡܪܚ، ܚܕ ܡܢܕܝ ܩܕ ܚܪܬܐ ܕܦܐܫ للأبد. ܝܥܢܝ ܩܐ ܛܘܦܣܐ، ܦܢܝܬܐ ܕܣܝܡܝܠܐ لازم ܗܘܐ ܠܢ ܚܕ ܡܢܕܝ ܪܫܝܡܐ ܓܘܗ ܩܕ ܐܢܐ ܐܢܫ̈ܐ ܕܐܟܐ ܝܠܗ ܕܒܝܚܐ ܕܓܢܗ. ܡܥܢܝܐ ܕܢܩܠܣܘܟ ܪܒܝ ܩܫܐ، ܫܘܬܐܣܐ ܝܢ ܐܡܪܚ ܚܕ ܩܝܡܬܐ ܝܢ ܕܐܟܝ؟ ܩܝܡܬܐ ܗܘܐ. ܚܙܝ ܐܡܪܢܘܟ ܪܒܝ، ܝܥܢܝ ܗܕܝܐ ܗܘܚ ܡܬܒܐ ܝܘܡܐ ܕܣܗܕܐ ܐܬܘܪܝܐ. ܗܘܚ ܡܬܒܐ ܠܗ ܐܘܐ ܝܘܡܐ. ܒܣ يا رب، ܟܣ ܟܠܢ ܐܗܐ ܝܘܡܐ ܝܠܗ ܡܝܘܩܪܐ، ܐܢ ܟܣ ܚܕܟܡܐ ܝܠܗ ܡܝܘܩܪܐ، ܟܣ ܚܕܟܡܐ ܠܐ. ܥܠܬܐ ܕܝܢ ܐܝܟܐ، مشكلة ܕܝܢ ܐܝܟܐ ܝܠܗ؟ ܐܚܢܝ مشكلة ܐܝܡܢ ܪܒܝ ܪܘܢܕ ܚܕ ܡܢܕܝ ܥܒܕ ܠܗ، ܒܬ ܐܡܪ ܠܐ، ܘܪܒܝ ܪܘܢܕ ܩܡ ܥܒܕ ܠܗ، ܐܢܐ ܠܐ ܡܘܕܢ ܒܕܐܗܐ ܡܢܕܝ. غلطة ܠܐܟܐ ܝܠܗ ܗܘܝܐ. ܐܚܢܝ ܐܦܢ مثلا ܗܘܐ ܠܢ ܚܕ ܩܝܡܬܐ، ܩܡ ܐܬܚܪܚ ܠܗ 7 ܒܛܒܚ، ܝܠܗ ܚܕ ܚܘܪܙܐ ܘܪܙܐ ܘܝܘܕܐ، ܒܣ ܟܠܗ ܥܕܬ̈ܐ، يا رب، ܟܠܗ ܥܕܬ̈ܐ ܐܡ ܝܩܪܝ ܠܗ ܐܗܐ ܝܘܡܐ، ܐܝܟ ܕܝܠܗ ܪܫܝܡܐ ܝܘܡܐ ܣܗܕܐ ܐܬܘܪܝܐ، مثلا ܐܢܐ ܡܨܢ ܐܡܪܢܘܟ ܠܐ ܒܥܝܢ ܗܕܟܐ ܡܬܚܪܢ ܫܡܢ̈ܐ، ܥܕܬܐ ܕܡܕܢܚܐ ܡܝܩܪܚ ܠܗ ܐܗܐ ܝܘܡܐ، ܡܙܝܚܚ ܠܗ ܐܗܐ ܝܘܡܐ. ܐܝܢܐ ܐܝܬ ܥܕܬ̈ܐ ܐܚܪ̈ܢܐ ܠܐ ܝܕܥܝ ܒܘܬ ܕܐܗܐ ܝܘܡܐ. ܐܝܢܐ ܐܢ ܐܬܚ ܠܕܒܚܝܬ̈ܐ، ܟܠܗ ܥܕܬ̈ܐ ܝܠܗ ܕܒܝܚܐ. ܡܪܝ ܒܢܝܡܝܢ ܝܗܘܐ ܥܕܬܐ ܕܡܕܢܚܐ، ܬܪܝ ܡܛܪ̈ܢܐ ܣܘܪ̈ܝܐ ܘܥܕܬܐ ܣܘܪܝܝܬܐ، ܡܢܚܐ ܕܦܪܓ ܪܚܘ، ܦܪܓ ܪܚܘ ܝܗܘܐ ܚܕ ܐܢܫܐ ܕܫܠܡܐ، ܝܗܘܐ ܥܕܬܐ ܟܠܕܝܬܐ، ܥܕܬܢ ܟܠܕܝܬܐ، ܓܘ سيدة النجع ܝܗܘܐ ܥܕܬܢ ܟܠܕܝܬܐ، ܓܘ ܕܫܬܐ ܕܢܝܢܘܐ ܝܗܘܐ ܡܬܪܘܝ ܬܠܬܐ ܥܕܬ̈ܐ، ܝܗܘܐ ܣܘܪ̈ܝܢܝܐ، ܝܗܘܐ ܥܕܬܐ ܕܡܕܢܚܐ، ܝܗܘܐ ܥܕܬܐ ܟܠܕܝܬܐ. ܦܐ ܐܚܢܝ ܐܝܡܢ ܕܐܗܐ ܝܘܡܐ ܪܫܝܡܐ، ܐܦܢ ܝܠܗ ܪܫܝܡܐ ܒܚܕ ܦܪܨܘܦܐ، ܝܢ ܒܚܕ ܓܒܐ ܕܝܗܘܐ ܬܒܠ ܦܠܢ ܥܕܬܐ، ܠܐ ܝܠܗ ܡܥܢܝܐ ܩܕ ܗܘ ܝܠܗ ܩܐ ܕܗܘ ܥܕܬܐ، ܐܚܟܝ ܝܠܗ ܩܐ ܟܠܗ ܐܢܝ ܕܝܠܗ ܕܒܝܚܐ ܓܢܗ ܒܘܬ ܚܛܪ ܙܕܩܐ ܘܚܩܘܝܬ̈ܐ ܕܒܢܝ̈ ܥܡܢ. ܪܒܝ ܩܫܐ، ܓܘ ܥܠ ܫܘܝܐ ܕܐܬܪܐ ܕܥܝܪܩ ܓܘ ܒܓܕܕ ܐܝܬܢ ܚܕ ܫܘܬܐܣܐ ܡܕܝܠܢܐ ܒܕܐܢܝ ܕܒܚ̈ܐ ܕܩܪ̈ܒܐ، ܕܒܚ̈ܐ ܕܒܬܝ ܩܒܪ̈ܐ ܥܡܝ̈ܐ، ܟܢܘܫܝ̈ܐ، مقابر جماعية. ܗܪ ܗܕܟ ܐܦ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܐܝܬܢ ܘܙܝܪܘܬܐ ܡܕܝܠܢܝܬܐ ܒܐܢܝ ܕܒܚ̈ܐ. ܣܗܕ̈ܐ ܕܝܢ، ܕܒܚ̈ܐ ܕܝܢ، ܟܐ ܝܠܗܘܢ ܡܢ ܗܕܟܐ ܫܘܬܐܣ̈ܐ؟ ممكن ܝܠܗ ܩܕ ܚܫܝܒܐ ܝܠܗ ܐܢܐ، ܐܢ ܕܒܓܕܕ ܝܠܗ تابع ܕܐܘܐ ܓܒܐ ܕܝܠܗ ܪܫܝܡܐ ܠܩܐ ܣܗܕ̈ܐ، ܘܐܢ ܕܠܐܟܐ ܝܠܗ تابع ܕܗܘ ܓܒܐ ܕܝܠܗ ܪܫܝܡܐ ܠܩܐ، ܐܝܟ ܥܡܐ ܥܝܪܩܝܐ، ܐܝܟ ܥܡܐ ܟܘܪܕܣܬܢܝܐ ܕܐܡܪܚ ܠܗ. ܐܝܢܐ ܐܝܐ ܠܐ ܝܠܗ ܡܠܝܢܬܐ، ܐܝܬ ܡܢܕܝܢ̈ܐ ܐܚܪ̈ܢܐ، ܪܒܐ ܓܗ̈ܐ، ܩܐ ܛܘܦܣܐ ܐܡܪܚ، ܚܕ تمثال ܕܐܡܪܚ ܠܗ. تمثال ܝܠܗ ܕܐܡܪܚ ܠܗ. ܩܐ ܚܕ ܦܪܨܘܦܐ مثلا ܡܢ ܦܠܢ ܓܒܐ ܦܠܚ ܗܘܐ ܘܠܐ ܡܘܬܒ ܠܗ ܐܝܐ ܩܝܡܬܐ. ܐܝܢܐ ܚܕ ܐܚܪܢܐ ܕܝܗܘܐ مثلا ܠܚܘܕܐ ܕܝܗܘܐ، ܠܐ ܝܠܗ ܡܘܬܒ ܠܗ ܐܝ ܩܝܡܬܐ. ܐܚܟܝ ܗܘ ܕܝܗܘܐ تابع ܠܕܐܘܐ ܓܒܐ ܝܠܗ ܡܘܬܒ ܠܗ ܩܝܡܬܐ. ܝܥܢܝ ܐܚܢܝ ܐܦܢ ܓܘ ܕܐܢܐ ܚܓܘܓ ܐܢ ܒܓܕܕ ܝܠܗ ܐܢ ܠܐܟܐ ܝܠܗ، ܐܝܢܐ ܐܝܐ ܠܐ ܝܠܗ ܡܠܝܢܬܐ. ܓܪܓ ܚܕ ܡܢܕܝ ܦܪܝܫܐ ܗܘܐ ܠܢ ܩܕ ܐܚܢܢ ܪܫܚ ܒܓܢܢ ܝܘܚ. ܪܒܐ ܓܗ̈ܐ ܝܡܪܝ ܠܢ ܝܠܗ، ܝܡܪܝ ܐܚܬܘܢ ܝܬܘܢ ܐܢܫ̈ܐ ܫܪܫܝܐ ܕܐܬܪܐ، ܝܥܢܝ أصلاء. ܒܣ ܐܢܫܐ ܫܪܫܝܐ ܕܐܬܪܐ ܐܝܬܠܗ ܙܕܩܐ ܦܪܝܫܐ ܕܓܢܗ. ܠܐ ܝܠܗ ܒܣ ܒܫܡܐ ܐܡܪܢ ܐܚܟܝ. ܠܐ، ܐܢܐ ܐܝܬܠܗ ܐܢ ܙܕܩ̈ܐ ܕܝܘܚ ܐܚܢܝ ܐܢܫ̈ܐ ܫܪ̈ܫܝܐ ܕܐܬܪܐ، ܐܢ ܙܕܩ̈ܐ ܝܗܒܝ ܠܗ ܠܢ. ܗܝ ܥܕܢܐ ܒܪܫܚ ܒܓܢܢ ܐܚܢܢ ܐܦ ܚܕ ܠܐ ܝܠܗ ܕܐܟܝ ܕܐܡܪ ܚܝܠ ܠܗ ܗܩܘܬܢ. ܐܝܢܐ ܕܝܗ ܒܬ ܓܘ، دائما ܐܚܢܢ ܪܫܐ ܝܘܚ، ܝܗܘܐ ܝܠܗ ܗܩܘܬܢ ܚܝܠܬܐ. ܪܒܐ ܨܦܝܝ ܐܒܘܢܐ. ܪܒܝ ܪܘܢܕ، ܐܝܟ ܚܘܝܕܐ ܕܣܦܪ̈ܐ ܘܟܬܘܒ̈ܐ ܣܘܪ̈ܝܝܐ، ܥܡ ܫܘܬܐܣ̈ܐ ܐܚܪ̈ܢܐ ܡܫܚܠܦ̈ܐ، ܓܒ̈ܐ ܣܝܣܝ̈ܐ، ܡܛܟܣ̈ܐ ܕܟܢܘܫܝܐ ܡܕܝܢܝܐ، ܡܙܝܚܝ ܚܕܟܡܐ ܦܘܪ̈ܣܐ ܘܥܐܕܘ̈ܬܐ ܫܢܬܐܝܬ، ܚܕ ܡܢܝܗܝ ܝܠܗ ܝܘܡܐ ܕܣܗܕܐ. ܗܘܝ ܙܘܝܚ̈ܐ، ܗܘܝ ܪܡܫ̈ܐ، ܕܚܒܫܝ ܡܡܠܠܐ، ܡܚܪܐ ܡܘܫܚܬܐ، ܥܘܢܝܬܐ، ܒܪܝܢܬܐ ܝܠܗ ܕܗܘܝ ܒܝܬ ܓܠܚ̈ܐ ܐܡܢܝ̈ܐ، معارض فنية. ܫܘܐܠܐ ܝܠܗ، ܐܪܐ ܐܢܐ ܙܘܝܚ̈ܐ، ܐܢܐ ܚܘܦܛ̈ܐ، ܕܡܝܢܐ ܝܠܗ ܠܩܕܡ ܡܢܗ ܐܘܐ ܫܘܐܠܐ، ܐܝܢܐ ܒܫܘܝܐ ܕܐܗܐ ܣܘܟܠܐ ܫܡܝܐ ܕܣܗܕܘܬܐ ܘܐܗܐ ܕܪܓܐ ܥܠܝܐ ܕܐܝܬܠܗ ܣܗܕܐ؟ ܚܕ ܡܢܗܪܬܐ ܒܛܠܒܚ ܡܢ ܡܝܩܪܘܬܘܟ ܐܚܟܝ ܒܬܪ ܡܐ ܕܦܠܛܚ ܚܕ ܦܨܘܠܐ، ܪܒܝ ܩܫܐ ܟܪܝܐ. ܚܙܝܢ̈ܐ ܚܒܝܒ̈ܐ، ܗܘܚ ܥܡ ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܕܥܪܚ ܥܡܘܟܘܢ. ܡܢܕܪܫ ܕܝܪܚ ܚܙܝܢ̈ܐ ܚܒܝܒ̈ܐ، ܘܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܕܝܠܗ ܦܪܝܫܬܐ ܘܬܘܚܡܬܐ ܩܐ ܝܘܡܐ ܕܣܗܕܐ ܐܬܘܪܝܐ. ܪܒܝ ܪܘܢܕ، ܩܕܡ ܦܨܘܠܐ ܝܗܘܐ ܫܘܐܠܐ ܒܘܬ ܐܢܐ ܚܘܦܛ̈ܐ ܕܦܝܫܐ ܝܢܐ ܡܘܪܝܙܐ ܒܐܗܐ ܦܘܪܣܐ ܩܐ ܡܝܩܪܬܐ ܕܣܗܕܐ، ܩܐ ܡܝܩܪܬܐ ܕܣܘܟܠܐ ܕܣܗܕܘܬܐ، ܝܠܗ ܒܫܘܝܐ ܕܐܗܐ ܕܒܚܬܐ ܪܒܬܐ ܕܩܡ ܕܒܚ ܠܗ ܣܗܕܐ؟ ܩܕܡ ܡܐ ܕܝܗܒܢܘܟ ܦܘܢܝܐ ܠܒܘܩܪܘܟ، ܐܝܬ ܚܕ ܥܩܒܬܐ ܙܥܘܪܬܐ ܐܠ ܕܗܡܙܡܬܐ ܕܪܒܝ ܩܫܐ. ܟܐ ܬܚܪ إنه ܐܢܝ ܣܗܕ̈ܐ ܘܐܝ ܦܪܡܐ ܚܫܒܝ ܗܘܘ ܠܗ ܚܕܟܡܐ ܕܥܕܬܐ ܕܡܕܢܚܐ ܝܠܗ ܝܐ ܕܐܬܘܪܝܐ ܝܠܗ، ܠܐ ܕܥܕܬܐ ܕܣܘܪܝܢܝܐ ܝܐ ܟܠܕܢܝܐ. ܐܢܝ ܟܘܬ ܐܬܝ ܗܘܘ، ܝܥܢܝ، ܬܚܪܝ ܡܒܘܥܐ، ܟܘܬ ܦܪܡܝ ܗܘܘ ܠܗܘܢ ܡܫܝܚܝ̈ܐ ܕܝܕܢ ܗܘܝ ܡܢ ܐܝܡܐ ܥܕܬܐ ܕܗܘܝ، ܐܡܪܝ ܗܘܘ، ܐܢܝ حتى ܦܪܡܐ ܕܣܝܦܘ، ܐܡܪܝ ܗܘܘ ܐܚܬܘܟܘܢ فرمان ܝܠܗ فرمان ܕܐܪܡܢ. ܩܡܘܕܝ ܒܩܛܠܐ ܝܬܘܢ مثلا ܥܕܬ̈ܐ ܐܚܪ̈ܢܐ، ܐܬܘܪ̈ܝܐ، ܣܘܪ̈ܝܝܐ، ܟܠܕܢܝ̈ܐ؟ ܐܡܪܝ ܗܘܘ ܠܐ ܫܘܝܬ ܦܘܪܫܘܢܝܐ ܒܝܢ ܚܒܘܫܐ ܣܡܘܩܐ ܘܚܒܘܫܐ ܙܗܝܪܐ ܐܘ ܟܘܪܟܡܢܐ. ܐܝ ܬܚܡܠܬܐ ܝܗܘܐ، ܐܢܝ ܐܝܬ ܗܘܐ ܠܗܘܢ ܐܝ ܬܚܡܠܬܐ ܬܘܕܝܬܢܝܬܐ ܝܗܘܐ. ܐܝ ܚܕ ܠܚܕ ܓܒܐ، ܝܥܢܝ. ܒܣ بالنسبة، ܘܐܝ ܡܢܕܝ، ܐܝ ܬܚܡܠܬܐ ܕܘܙ ܝܠܗ، ܐܢ ܪܒܝ ܩܫܐ، ܐܝܬ ܗܘܐ ܚܕ ܠܐ ܡܝܕܥܬܐ ܓܘ ܒܝ ܦܪܡܐ، ܚܕ ܠܐ ܡܝܕܥܬܐ ܓܘ ܕܐܝ ܓܘܢܚܐ ܕܦܝܫܠܗ ܥܒܝܕܐ، لأن ܒܪܐ ܗܘܐ ܠܗ ܚܕ ܙܕܘܥܬܐ ܘܚܕ ܩܝܢܛܐ ܐܢ ܗܘ ܕܫܡܐ ܕܡܬܐ ܗܘܐ ܣܡܝܠ ܐܘ ܦܪܡܐ ܣܡܝܠ ܦܐܫ ܗܘܐ ܡܚܝܐ ܡܢ حكومة، ܐܝܬ ܗܘܐ ܙܕܘܥܬܐ، ܗܡ ܐܝܬ ܗܘܐ ܠܐ ܡܝܕܥܬܐ. ܐܟܝ ܝܠܗ ܘܠܝܬܐ ܐܠܢ ܐܚܢܝ، ܐܝܟ ܡܪ̈ܕܢܐ، ܐܝܟ ܣܝܘܡܐ، ܐܝܟ ܣܦܪ̈ܐ، ܒܝܘܕܥܐ، ܐܘ ܐܝ ܡܘܕܥܢܘܬܐ، ܐܝ ܡܝܕܥܬܐ ܡܛܦܘܚ ܠܗ ܐܠ ܒܢܝ̈ ܥܡܢ ܩܕܡ ܡܐ ܕܡܛܦܘܚ ܠܗ ܒܢܝ̈ ܐܬܪܢ. ܐܝ ܚܕ ܢܝܫܢ ܪܒܐ ܘܠܝܬܐ ܝܠܗ ܕܦܠܚܘܚ ܐܠܗ ܟܠܢ. ܐܝܟ ܚܘܝܕܐ، ܐܚܢܝ ܡܢ ܝܘܡܐ ܩܕܡܝܐ ܫܩܝܠܝ ܡܫܬܐܠܢܘܬܐ ܓܘ ܕܚܘܝܕܐ ܡܫܘܪܐ ܠܢ ܥܒܕܘ ܚܕܟܡܐ ܚܘܪܙܐ ܕܝܠܢܝܐ ܒܢܝܫܢ ܕܗܘܐ ܒܢ ܬܪܝ ܢܝܫܢ̈ܐ. ܢܝܫܢ ܩܕܡܝܐ ܝܗܘܐ ܡܝܕܥܘܚ، ܗܘܝ ܡܘܕܥܢܘܬܐ ܬܐ ܒܢܝ̈ ܥܡܢ ܟܠܗ ܥܕܬ̈ܗ، إنه ܐܝ ܦܪܡܐ ܝܠܗ ܦܪܡܐ ܕܒܢܝ̈ ܥܡܢ، ܝܠܗ ܦܪܡܐ ܐܘܡܬܢܝܐ ܘܝܠܗ ܦܪܡܐ ܬܘܕܝܬܢܝܐ، ܘܝܠܗ ܙܠܘܡܝܐ، ܘܘܠܝܬܐ ܝܠܗ ܐܠܢ ܐܝ ܙܠܘܡܝܐ ܦܐܫ ܡܓܘܠܝܐ ܘܗܘܐ ܠܢ ܒܥܘܝܬ̈ܐ، ܘܗܘܐ ܠܢ ܚܘܪܙܐ ܕܡܛܦܘܚ ܐܢܝ ܒܥܘܝܬ̈ܐ. ܐܝ ܚܕ. ܢܝܫܐ ܕܬܪܝ إنه ܒܥܐ ܠܢ ܐܚܢܝ ܕܦܠܚܘܚ ܒܚܕ ܐܘܪܚܐ ܕܗܘܐ ܒܢ ܙܘܝܚܐ ܕܒܘܓܢ ܝܘܡܐ، ܒܘܓܢ ܝܘܡܐ ܡܩܘܕܫܐ، ܒܘܓܢ ܝܘܡܐ ܡܝܘܩܪܐ، ܦܠܛܚ ܠܗ ܡܢ ܬܚܡܠܬܐ إنه ܝܠܗ ܙܘܝܚܐ ܕܚܕ ܥܘܡܪܐ، ܦܐܫ ܗܘܐ ܦܝܫܐ ܙܘܝܚܐ ܒܚܕ ܥܘܡܪܐ، ܝܐ ܦܐܫ ܗܘܐ ܙܘܝܚܐ ܥܒܝܕܐ ܒܚܕ ܓܒܐ، ܝܐ ܦܐܫ ܗܘܐ ܙܘܝܚܐ ܒܚܕ ܒܝܬ ܣܡܟܐ. ܝܥܢܝ ܦܠܛܚ ܠܗ ܡܢ ܐܝ ܫܘܝܐ، ܫܢܚ ܠܗ ܚܕ ܫܘܝܐ ܒܘܫ ܥܠܝܐ ܘܒܘܫ ܪܘܝܚܐ، ܦܐܫ ܫܘܝܐ ܐܘܡܬܢܝܐ، ܘܡܛܦܚ ܠܗ ܫܘܝܐ ܥܡܝܐ. ܛܥܡܐ ܫܦܝܪ ܐܬܪܝܐ. وبعدين ܛܘܛܚ ܠܗ ܠܐܬܪܝܐ. ܐܝܘܐ ܦܘܠܚܢ ܐܚܢܝ. ܘܝܠܗ ܚܙܐ ܠܘܟܘܢ، ܝܥܢܝ، ܠܐ ܝܠܗ ܒܪܝܐ إنه ܟܠܗ ܒܢܝ̈ ܥܡܢ ܡܫܘܬܦܝ ܓܘ ܕܚܕ ܟܠܝܬܐ ܕܐܝܩܪܐ ܪܘܚ ܕܣܗܕܢ ܓܘ ܕܚܕ ܡܬܐ ܡܢ ܡܬܘܬܢ. ܐܠܐ ܒܪܝ ܗܘܐ ܓܘ ܕܚܕ ܥܘܡܪܐ ܝܐ ܒܚܕ ܓܒܐ، ܫܩܠ ܗܘܐ ܚܕ ܫܘܦܐ ܓܒܢܝܐ ܝܐ ܫܩܠ ܗܘܐ ܚܕ ܫܘܦܐ ܥܕܬܢܝܐ. ܚܘܝܕܐ ܦܠܚ ܠܗ ܠܐ ܥܒܕܚ ܠܗ ܚܕ ܡܢܕܝ ܥܡܝܐ ܐܘܡܬܢܝܐ ܐܬܪܝܐ. ܡܢ ܫܢܬ 11، 1900، ܡܢ 2011 ܐܚܢܝ ܚܘܝܕܐ ܚܘܪܙܐ ܕܝܠܢܝܐ. ܟܐ ܗܘܐ ܠܢ ܟܠܝܬܐ ܠܪܘܚܐ ܕܣܗܕ̈ܐ، ܓܘ ܩܐ ܛܘܦܣܐ ܡܬܐ ܕܥܢܟܒܐ. ܝܠܗ ܚܕܐ ܡܬܐ ܡܘܚܘܝܬܐ ܝܕܝܥܬܐ، ܩܪܘܒܬܐ ܝܠܗ ܐܠ، ܝܥܢܝ ܗܘܦܪܟܝܐ ܕܐܩܠܝܡܐ ܐܪܒܝܠ. ܘܐܪܒܝܠ ܝܠܗ ܡܬܐ ܬܫܥܝܬܢܝܬܐ ܕܝ، ܐܢܝ ܥܡܢ. ܘܥܢܟܒܐ ܝܠܗ 4 ܝܠܗ. ܦܐ ܦܝܫܐ ܟܠܝܬܐ ܡܢ ܟܠ ܓܘ ܕܝܗ؟ ܟܠ ܓܘ ܥܡܐ. ܒܟܠ ܫܘܬܐܣ̈ܐ، ܒܟܠ ܥܘܡܪ̈ܢܐ، ܒܟܠ ܥܕܬ̈ܐ، ܒܟܠ ܓܒ̈ܐ، ܓܘ ܕܡܕܒܪ̈ܢܐ. حتى ܝܥܢܝ، ܐܢܝ ܒܢܝ̈ ܥܡܢ وغيره ܡܢ ܓܒܐ ܕܩܘܪܕܝܐ ܟܐ ܣܡܟܝ ܡܢܢ. ܝܥܢܝ ܐܝ ܡܢܕܝ ܡܩܪܒ ܐܟܐ ܚܕܐ ܐܓܪܬܐ ܪܒܐ ܪܒܐ ܐܢܢܩܝܬܐ ܬܐ ܝܘܕܥܐ، ܛܠܬ ܫܒܒܢ، ܬܢ ܕܚܝܝ ܡܢܢ، ܐܢ ܗܘܝ ܒܢܝ̈ ܥܡܢ، ܐܢ ܗܘܝ ܫܒܒܢ ܕܚܝܝ ܡܢܢ ܩܘܪܕܝܐ ܝܢ ܥܪܒܝܐ. ܐܝܐ ܘܐܢܐ ܚܫܒܢ ܢܝܫܢ ܬܪܝ ܘܦܠܚ ܠܢ ܐܠܗ. ܫܘܪܝܐ ܚܙܐ ܠܗ ܚܕ ܥܣܩܘܬܐ، ܒܣ ܕܐ ܦܝܫ ܠܗ ܚܕ ܡܢܕܝ ܥܝܕܝܐ ܦܐܫ ܥܒܝܕܐ. ܟܠ ܫܢܬܐ ܘܐܘܪܚܐ ܟܐ ܦܝܫܐ ܩܛܝܬܐ، ܘܢܩܘܫܐ ܟܐ ܦܝܫܐ ܡܝܟܐ، ܢܩܘܫܐ ܕܥܢܝܕܐ، ܘܨܠܘܬܐ ܡܪܢܝܬܐ ܟܐ ܦܝܫܐ ܘܦܐܫ ܬܦܩܝܬܐ، ܥܡ ܕܝܘܕܥܐ ܘܥܡ ܕܦܪܣ ܥܙܘܐ ܘܦܪܣ ܩܠܐ ܘܩܠܢ ܡܛܐ. ܐܝ ܚܘܝܕܐ ܓܘ ܕܡܐ ܕܣܗܕ̈ܐ ܝܠܗ ܡܩܪܘܒܐ ܝܢܐ ܢܘܩܙܐ ܕܐ. ܕܐܟܝ ܕܐܡܝܪ ܪܒܝ ܩܫܐ، ܠܐ ܦܝܫ ܠܗ ܚܕ ܓܒܐ. ܦܝܫ ܠܢ ܟܠܢ ܫܘܬܦ̈ܐ ܒܓܘ ܕܐܝ ܡܢܕܝ. ܚܝ ܓܘ ܕܡܬܢ، ܘܡܬܐ ܕܣܘܪܝܝܐ، ܘܡܬܐ ܬܫܥܝܬܢܝܬܐ ܕܝܕܢ، ܝܠܗ ܚܕܐ ܡܬܐ ܓܘܪܬܐ ܘܝܕܝܥܬܐ. ܐܝ ܢܝܫܢ ܝܠܗ ܘܬܟܡܠܬܐ، ܡܬܡܡܬܐ ܬܐ ܡܢܕܝ ܟܐ ܗܘܐ ܠܢ ܚܕ ܚܘܪܙܐ ܡܪܕܘܬܢܝܐ. ܐܝ ܚܘܪܙܐ ܐܡܪܘܚ ܠܗ ܥܡܝܐ. ܚܘܪܙܐ ܡܪܕܘܬܢܝܐ، ܕܐܟܝ ܕܐܡܝܪܘܟ ܟܐ ܗܘܐ ܠܢ ܓܘܗ ܡܡܠܠܐ، ܟܐ ܗܘܐ ܠܢ ܓܘܗ ܒܘܨܝܐ، ܟܐ ܗܘܐ ܠܢ ܓܘܗ ܡܚܪܐ، ܡܫܚܬܐ، ܘܩܛܘܥܘܟ ܚܕܟܡܐ ܟܬܒܢ̈ܐ كراس ܙܥܘܪ̈ܐ تعريفية، ܟܐ ܗܘܐ ܠܗ ܡܝܕܥܬܐ ܓܘ ܦܪܡܐ ܘܓܘ ܦܪܡܐ ܐܚܪܢܐ، ܘܟܐ ܝܗܒܚ ܠܗ ܚܕ ܓܘܢܐ ܐܬܪܝܐ ܐܢܫܝܐ. ܝܥܢܝ ܠܐ ܚܫܒܚ إنه ܐܚܢܝ ܝܘܚ ܚܕ طائفة ܐܚ، ܠܐ، ܡܝܕܥܚ إنه ܐܚܢܝ ܝܘܚ ܒܢܝ̈ ܐܬܪܐ، ܘܟܐ ܒܘܚ ܚܕ ܗܘ ܒܐܝ ܐܬܪܐ، ܒܣ ܐܝܬܢ ܙܕܩ̈ܐ. ܘܙܕܩܢ ܝܠܗ ܐܝܬܢ ܣܒܪܐ إنه ܐܚܘܢܘ̈ܬܢ ܐܚܪ̈ܢܐ ܕܚܝܝ ܡܢܢ ܣܢܕܝ ܠܢ ܘܦܗܡܝ ܠܢ، ܕܣܢܕܝ ܠܢ ܘܗܘܐ ܠܢ ܒܥܘܝ̈ܬܐ ܒܘܫ ܪܒܐ ܠܫܘܝ ܐܚܪ̈ܢܐ. ܐܝ ܦܘܠܚܢܐ ܩܛܘܥܘܟ ܠܗ ܟܬܒܐ، ܟܬܒܘܢܐ ܝܠܗ ܘܡܦܠܘܚ ܠܗ ܛܠ ܕܝܘܕܥܐ ܘܛܠ ܕܐܢܫ̈ܐ ܡܫܬܐܠܢ̈ܐ، ܐܢ ܗܘܝ ܡܢ ܒܢܝ̈ ܥܡܢ ܐܘ ܗܘܝ ܡܢ ܕܫܘܠܛܢܐ ܓܘ ܕܒܓܕܕ ܐܘ ܓܘ ܕܐܩܠܝܡܐ. ܦܐ ܐܝ ܝܠܗ ܚܘܪܙܐ ܒܘܫ ܐܢܢܩܝܐ ܕܓܙܘܚ ܠܗ ܐܕܝܘܡ، ܟܡ ܝܥܢܝ ܝܗܘܐ ܚܕ ܦܘܠܚܢܐ ܐܕܫܝܐ، نوعي، ܟܡ ܫܢܘܚ ܠܗ ܐܝ ܝܘܡܐ ܡܝܘܩܪܐ ܝܠܗ ܚܕ ܫܘܝܐ، ܐܢܐ ܚܫܒܢ ܝܠܗ ܚܫܝܚܐ ܬܐ ܐܝ، ܕܐܟܝ ܕܟܐܡܪܝ، ܝܩܪܘܬܐ ܕܐܝ ܝܘܡܐ ܘܡܝܩܪܬܐ ܕܐܝ ܝܘܡܐ، ܘܐܝܬ بعد ܦܘܠܚܢܐ ܐܚܪܢܐ، ܦܐܘ ܠܫܘܝܐ ܕܐܬܪܐ ܘܫܘܝܐ ܕالحكومة، ܦܐܘ ܠܫܘܝܐ ܬܒܝܠܝܐ. ܪܒܝ ܡܝܩܪܐ، ܗܡܘܢܐ ܝܘܢ، ܝܥܢܝ ܐܚܢܢ ܟܡܐ ܕܦܠܚܚ ܘܟܡܐ ܕܡܚܦܛܚ، ܠܐ ܡܨܚ ܡܛܚ ܠܫܘܝܘܬܐ ܕܐܗܐ ܕܒܚܬܐ ܕܩܡ ܕܒܚ ܠܗ ܣܗܕܐ ܘܠܣܘܟܠܐ ܕܣܗܕܘܬܐ. ܐܝܢܐ ܗܪ ܕܗܝ ܥܕܢܐ ܡܚܦܛܚ ܘܦܠܚܚ ܘܥܒܕܚ ܡܢܕܝ ܕܝܠܗ ܓܘ ܡܨܝܬܢ، ܐܝܟ ܕܡܘܢܗܪܘܟ ܡܝܩܪܘܬܘܟ. ܪܒܝ ܩܫܐ ܝܫܘܥ، ܐܬܐ ܠܗ ܪܥܝܢܝ ܗܕܝܐ ܓܘ ܣܘܕܐ ܚܕ ܢܘܩܙܐ ܒܘܬ ܩܝܡܬܐ، ܐܝܟ ܕܝܕܥܢ ܠܦܘܬ ܝܕܥܬܝ، ܗܪ ܒܫܘܦܐ ܕܦܝܪܡܐ ܕܣܡܝܠܐ، ܓܘ ܡܬܐ ܕܣܡܝܠܐ، ܗܘܝܬܐ ܝܠܗ ܚܕ ܡܚܫܚܬܐ، ܗܘܝܐ ܝܠܗ ܚܕ ܡܛܠܒܐ، ܚܕ ܒܥܘܬܐ إنه ܒܬ ܗܘܐ ܚܕ ܩܝܡܬܐ، ܚܕ نصب ܩܐ ܕܐܢܝ ܣܗܕ̈ܐ، ܘܐܝܬ ܗܘܐ ܚܕܟܡܐ ܕܝܠܝܬ̈ܐ إنه ܐܦ ܬܘܩܢܐ ܕܝܗ، ܐܦ تصميم ܕܝܗ، ܘܡܘܕܝ ܕܚܒܫ ܘܡܘܕܝ ܕܠܐ ܚܒܫ. ܐܝܢܐ ܚܫܒܢ ܝܥܢܝ ܠܐ ܝܠܗ ܙܝܠܐ ܠܩܕܡܐ ܪܒܐ، ܠܐ ܝܠܗ ܡܛܝܐ ܠܐܡܪܚ ܠܫܘܝܐ ܡܬܩܕܡܢܐ ܩܐ ܓܫܡܢܬܐ ܕܝܗ. ܚܫܒܢ ܐܝ معلومة ܕܘܣ ܝܠܗ ܗܕܟܐ؟ ܕܘܣ ܝܠܗ ܪܒܝ، ܐܝܬ ܗܘܐ ܗܕܟܐ، ܘܐܝܬ ܚܕ ܫܘܦܐ ܝܐܙܠܝ، مثلا ܗܕܝܐ ܓܘ ܥܘܡܪܐ ܕܣܡܝܠܐ ܝܠܗ ܒܫܡܐ ܕܥܘܡܪܐ ܕܣܗܕ̈ܐ، ܡܢ ܬܡܐ ܦܠܛܝ ܝܐܙܠܝ ܠܕܗܘ ܫܘܦܐ ܚܕ ܕܐܟܝ، ܚܕ ܬܠܐ ܝܠܗ، ܚܕ ܓܪܓܬܐ ܝܠܗ، ܝܐܙܠܝ ܠܓܕܝܐ، ܡܘܚܫܚܬܐ ܗܘܐ ܩܕ ܬܡܐ ܘܐܝܟ ܕܐܡܪܐ تصميم، ܐܢܐ ܠܐ ܝܘܢ ܚܙܝܠܗ، ܒܣ ܐܝܟ ܕܝܘܟ ܐܦ ܐܢܐ ܫܡܥܐ ܝܘܢ ܫܡܝܥܐ ܕܥܒܕܝ ܠܗ ܡܢܕܝ، ܒܣ ܚܫܒܢ ܐܗܐ ܡܢܕܝ ܠܐ ܝܠܗ ܡܠܝܢܐ، ܝܥܢܝ مثلا ܠܐ ܝܠܗ ܡܠܝܢܐ، ܝܥܢܝ ܚܕ ܛܘܦܣܐ ܝܠܗ، ܝܥܢܝ ܚܕ ܛܘܦܣܐ ܐܡܪܚ ܠܗ ܣܘܟܠܝܐ معنوي. ܝܥܢܝ ܓܘ ܟܠ ܐܬܪܐ ܐܝܬܢ ܐܡܪܝ ܠܗ ܒܠܫܢܐ ܥܪܒܝܐ نصب الشهيد. ܚܕ ܡܢܕܝ ܝܠܗ معنوي، رمزي. ܗܐ، ܐܢ ܗܘܐ على ܕܐܟܝ ܫܘܝܐ ܐܘܡܬܢ، ܐܬܪܢ، ܐܘܡܬܢ، ܘܒܬܪ ܗܕܟ ܦܐܫ ܡܘܕܝܐ ܓܘ ܐܬܪܐ. ܠܐ ܒܣ ܕܐܟܝ ܕܐܡܪܬ ܓܘ ܣܡܝܠܐ، ܣܡܝܠܐ ܒܓܢܗ ܠܐ، ܝܥܢܝ ܕܐܟܝ ܕܐܡܪܬ، ܐܕܝܐ نصب الشهيد ܐܝܬܠܢ ܐܟܐ ܓܘ، ܓܘܢܝܐ ܝܠܗ ܒܟܠܗ، ܗܐ، ܓܘܢܝܐ. ܐܕܝܐ ܦܘܩܕ ܠܗ ܪܒܝ ܪܘܢܕ ܐܡܪ ܐܟܐ ܓܘ ܥܢܟܒܐ ܐܝ ܦܠܛܐ ܟܠܐ ܚܕ دقيقة ܠܪܘܚܐ ܕܣܗܕܐ ܐܠܗܐ ܡܢܝܚ ܠܗ. ܐܢܐ ܪܒܐ ܚܕ ܡܢܕܝ ܨܦܝܝ ܝܠܗ ܕܐܟܝ ܕܐܡܪܬ ܡܢ ܚܕ ܡܢܕܝ ܙܥܘܪܐ ܡܫܪܚ ܠܕܗܘ ܡܢܕܝ ܓܘܪܐ. ܐܝܢܐ ܕܗܘ ܡܢܕܝ ܪܒܐ. ܐܝܢܐ ܓܪܓ ܠܐ ܒܣ ܒܥܢܟܒܐ. ܩܡܘ ܠܐ ܥܒܕܚ ܠܗ ܓܘ ܡܢܓܝܫ، ܩܡܘ ܠܐ ܥܒܕܚ ܠܗ ܓܘ ܣܪܣܢܓ، ܩܡܘ ܠܐ ܥܒܕܚ ܠܗ ܓܘ ܐܠܩܘܫ، ܩܡܘ ܠܐ ܝܗܘܐ ܕܐܟܝ ܕܐܡܪܬ ܠܫܘܝܐ ܕܐܬܪܐ ܩܡܘ ܠܐ ܦܐܫ ܐܗܐ ܡܢܕܝ. ܒܣ ܬܗܘܐ ܓܘ ܥܢܟܒܐ، ܐܝܐ ܚܕ ܡܢܕܝ ܪܒܐ ܨܦܝܝ ܝܠܗ ܘܪܒܐ ܕܐܟܝ ܕܐܡܪܬ ܐܢܫܐ ܝܗܘܐ ܡܢܝܚܐ ܒܕܐܗܐ ܡܢܕܝ، ܐܝܢܐ ܓܪܓ ܗܘܐ ܒܘܫ ܦܬܝܐ، ܗܠ ܒܘܫ ܪܘܝܚܐ، ܗܠ ܕܫܬܐ ܕܢܝܢܘܐ، ܫܘܦܢ̈ܐ ܡܛܝ، ܗܠ ܓܘ عراق ܦܐܫ ܕܝܐ، ܐܝܬܠܢ ܝܘܡܐ ܕܣܗܕ̈ܐ ܕܗܠܒܟܐ، ܓܘ ܟܠ ܐܩܠܝܡܐ ܡܢ 5 دقيقة ܟܠ ܚܕ ܒܫܘܦܐ ܒܟܠܐ. ܘܠܐ ܦܝܫܐ ܚܕ، ممكن ܝܠܗ ܦܠܚܝ ܐܠܐ ܩܐ ܚܕܟܡܐ ܫܘܦܢ̈ܐ ܐܚܪ̈ܢܐ، ܐܝܢܐ ܓܘ ܐܩܠܝܡܐ ܘܝܠܕܐ. ܐܚܢܢ ܩܐ ܒܢܝ̈ ܥܡܢ ܕܝܠܗ ܓܘ ܐܩܠܝܡܐ ܡܨܚ ܐܗܐ ܡܢܕܝ ܥܒܕܚ ܠܗ، ܝܥܢܝ، ܘܒܬܪ ܗܕܟ ܡܓܪܒܚ ܡܫܢܚ ܠܫܘܦܢ̈ܐ ܐܚܪ̈ܢܐ، ܟܢܘܫܝܐ ܬܒܝܠܝܐ ܡܨܚ ܡܫܢܚ ܠܗ. ܒܚܝܠܐ ܕܐܠܗܐ ܒܗܘܝܐ ܡܢܬܝܬܐ ܓܘ ܕܐܢܝ ܚܘܦܛ̈ܐ. ܒܚܝܠܐ ܕܐܠܗܐ. ܕܥܪܢ ܐܡܪܢ ܪܒܝ ܐܚܢܢ ܣܙܓܘܪܐ ܝܘܚ ܘܟܠ ܚܕ ܚܫܒ ܣܙܓܪ ܕܣܗܕܐ ܝܠܗ ܗܘ ܦܪܨܘܦܐ ܕܡܘܩܪܒ ܠܗ ܕܒܚܐ ܒܘܫ ܥܠܝܐ، ܒܘܫ ܚܩܝܪܐ، ܒܘܫ ܡܝܩܪܐ، ܒܗܘܐ ܛܘܦܣܐ ܩܐ ܕܐܢܝ ܐܚܪ̈ܢܐ. ܣܗܕܘܬܐ ܝܠܗ ܗܘ ܣܘܟܠܐ ܒܘܫ ܫܡܝܐ، ܒܘܫ ܣܡܝ، ܒܘܫ ܥܠܝܐ. ܡܝܩܪܬܐ ܕܐܢܝ ܣܗܕ̈ܐ ܗܘܡܙܡ ܠܢ ܒܘܬ ܕܝܗ، ܡܘܢܗܪܐ ܠܘܟܘܢ ܡܝܩܪܘܬܘܟܘܢ ܚܕܟܡܐ ܢܘܩܙ̈ܐ ܒܘܬ ܕܝܗ. ܫܘܐܠܐ ܠܐܟܐ ܝܠܗ ܒܠܟܐ ܕܗܪ ܕܡܝܢܐ ܝܠܗ، ܟܕ ܐܚܢܢ ܗܡܙܡܚ ܒܘܬ ܣܗܕܐ ܘܣܗܕܘܬܐ، ܐܕܝܘܡ ܝܘܡܐ ܐܚܢܢ ܓܘ ܚܝܘܬܢ ܝܘܡܝܬܐ، ܐܝܟ ܟܠܗ ܫܘܬܐܣ̈ܐ ܡܫܚܠܦ̈ܐ، ܫܘܬܐܣ̈ܐ ܐܘܡܬܢܝ̈ܐ، ܫܘܬܐܣ̈ܐ ܥܕܬܢܝ̈ܐ، ܫܘܬܐܣ̈ܐ ܣܝܣܝ̈ܐ، ܝܘܚ ܐܗܐ ܦܪܨܘܦܐ ܘܐܗܐ ܣܘܟܠܐ، ܝܥܢܝ ܕܪܓܐ ܕܣܗܕܐ ܘܣܘܟܠܐ ܕܣܗܕܘܬܐ، ܗܩܘܬܐ ܕܝܗ، ܓܘܫܡܢܚ ܠܗ ܓܘ ܚܝܘܬܢ، ܓܘ ܥܡܠܢ، ܓܘ ܡܚܦܛܬܢ، ܓܘ ܚܩܠܐ ܕܛܠܒܬܐ ܕܙܕܩܢ ܘܫܪܟܐ ܕܐܢܝ ܚܩܠܐ ܕܚܝܘܬܐ؟ ܐܢ ܐܡܪܬ ܠܐ، ܐܝܬ ܚܕ ܡܢܕܝ. ܐܢ ܐܡܪܬ ܗܐ، ܠܐ ܝܠܗ ܒܘ ܫܘܝܐ ܕܐܡܪܚ ܗܐ. ܝܥܢܝ ܩܐ ܛܘܦܣܐ ܐܡܪܢܘܟ، ܐܝܟ ܕܗܪ ܚܫܒܢ ܗܘܚ ܝܗܒܠ ܠܗ جواب ܕܗܘ ܒܘܩܪܐ، ܐܝܢܐ ܡܢܕܪܫ ܒܬ ܐܡܪܚ ܠܗ، ܩܕ ܡܨܚ ܐܡܪܚ ܠܗ، ܝܘܡܐ ܕܣܗܕ̈ܐ، ܝܘܡܐ ܕܝܪܫܝܡܐ، ܝܘܡܐ ܕܣܗܕܐ ܐܬܘܪܝܐ، ܓܘ ܟܠܗ ܥܕܬܬ̈ܐ ܚܕ ܫܘܦܐ ܝܫܩܠ، ܓܘ ܟܠܗ ܥܕܬܬ̈ܐ ܐܝܟ ܚܕܕܐ ܝܠܗ، ܝܢ ܐܚܢܢ ܡܨܚ ܐܗܐ ܡܢܕܝ ܡܓܫܡܢܚ ܠܗ ܓܘ ܚܝܘܬܢ، ܐܝܡܢ ܕܐܚܢܢ ܐܝܟ ܕܓܘ ܚܕ ܒܘܩܪܐ ܐܡܪܝ، ܐܝܡܢ ܕܡܡܠܠܢ ܗܘ ܚܕ. ܡܡܠܠܢ ܗܘ ܚܕ، ܐܢ ܗܘܝܐ ܠܐܟܐ، ܐܢ ܗܘܝܐ ܓܘ ܫܘܠܛܢܐ ܥܝܪܩܝܐ، ܐܢ ܗܘܝܐ ܓܘ ܟܢܘܫܝܐ ܬܒܝܠܝܐ، ܐܝܟܐ ܕܗܘܝܐ، ܐܝܡܢ ܕܐܚܢܢ ܡܡܠܠܢ ܗܘ ܚܕ، ܗܝ ܥܕܢܐ ܝܘܚ ܡܓܫܡܘܢܐ ܠܗ. ܐܝܡܢ ܕܡܡܠܠܢ ܠܐ ܗܘ ܚܕ، ܐܦܢ ܡܓܫܡܢܚ ܠܗ، ܠܐ ܝܠܗ ܒܕܗܘ ܫܘܝܐ ܕܗܘ ܚܫܝܚܐ ܩܐ ܕܐܢܐ ܣܗܕ̈ܐ، ܩܐ ܕܐܢܐ ܐܢܫ̈ܐ ܕܝܠܗ ܕܒܝܚܐ ܕܓܢܝܗܝ. ܒܘܬ ܗܕܟ، ܐܝܟ ܕܦܘܩܕ ܠܗ ܪܒܝ ܪܘܢܕ ܒܐܡܪܐ، ܐܢܐ ܓܪܓ ܦܐܫ ܡܘܕܝܐ، ܐܢܐ ܟܡܐ ܫܢ̈ܐ، ܡܢ 90 ܗܠ ܗܕܝܐ. ܝܥܢܝ، ܠܐ ܡܨܐ ܠܢ ܩܕ ܐܚܢܢ ܡܡܛܚ ܠܗ ܠܟܠܗ ܒܢܝ̈ ܐܘܡܬܢ، ܒܢܝ̈ ܥܡܢ ܡܡܛܚ ܠܗ. ܐܗܐ ܝܘܡܐ ܝܠܗ ܩܐ ܟܠܗ ܥܕܬܬ̈ܢ، ܐܢ ܝܠܗ ܥܕܬܢ ܕܡܕܢܚܐ، ܝܠܗ ܥܕܬܢ ܟܠܕܝܬܐ، ܐܢ ܝܠܗ ܥܕܬܢ ܣܘܪܝܝܬܐ، ܝܠܗ ܟܠܗ ܐܢ ܥܕܬܬ̈ܐ ܗܘܠܗ ܕܒܝܚܐ. ܐܘܐ ܝܘܡܐ ܝܠܗ ܦܪܝܫܐ ܩܐ ܟܠܝܗܝ. ܐܢܐ ܡܢ ܕܐܟܐ، ܡܢ ܕܐܘܐ ܚܘܪܙܐ، ܝܘܢ ܒܐܡܪܐ، ܝܐ ܒܢܝ̈ ܥܡܢ، ܝܐ ܒܢܝ̈ ܐܘܡܬܢ، ܐܗܐ ܝܘܡܐ ܝܠܗ ܦܝܫܐ ܪܫܝܡܐ ܩܐ ܟܠܝܗܝ. ܡܢܕܝ ܩܕܡܝܐ ܝܠܗ ܦܝܫܐ ܦܪܝܡܐ ܕܝܠܗ ܡܫܝܚܝܐ، ܘܐܚܢܢ ܟܠܢ ܝܘܚ ܡܫܝܚܝ̈ܐ. ܡܢܕܝ ܕܬܪܝ ܝܠܗ ܦܝܫܐ ܐܗܐ ܡܢܕܝ ܝܠܗ ܦܪܝܡܐ ܐܗܐ ܣܗܕܐ ܩܕ ܝܠܗ ܐܘܡܬܢܝܐ، ܘܟܠܢ ܝܘܚ تبع ܠܕܐܗܐ ܐܘܡܬܐ. ܩܡܘ ܡܪܚܩܚ ܠܗ ܓܢܢ ܡܢ ܕܐܘܐ، ܠܝܬ ܠܢ ܚܕ ܥܠܬܐ ܕܡܨܚ ܡܪܚܩܚ ܠܗ ܓܢܢ ܡܢ ܕܐܘܐ ܝܘܡܐ ܚܩܝܪܐ ܘܚܫܝܚܐ، ܘܟܠܢ ܓܘ ܕܐܗܐ ܝܘܡܐ ܓܪܓ ܡܟܦܚ ܪܫܢ ܩܡ ܕܐܢܐ ܣܗܕ̈ܐ، ܣܒܒ ܝܠܗ ܡܓܕ ܝܠܗ ܫܘܦܐ ܕܐܝܩܪܐ ܩܕ ܐܚܢܢ ܡܝܩܪܚ ܠܗ، ܝܗܒܚ ܠܗ ܗܘ ܫܘܦܐ ܕܐܝܩܪܐ. ܐܡܝܢ، ܐܡܝܢ ܪܒܝ ܩܫܐ. ܪܒܝ ܪܘܢܕ، ܗܪ ܐܘܐ ܫܘܐܠܐ ܦܝܫܐ ܝܠܗ ܡܘܩܪܒܐ ܐܦ ܩܐ ܡܝܩܪܘܬܘܟ، ܟܡܐ ܚܙܝܬ ܐܚܢܢ ܓܘܫܡܢܚ ܐܗܐ ܣܘܟܠܐ ܕܣܗܕܘܬܐ ܓܘ ܥܡܠܢ، ܓܘ ܚܝܘܬܢ ܐܕܝܘܡ ܝܘܡܐ؟ ܕܘܙܘܬܐ ܐܚܢܢ ܐܝܬܢ ܚܕ ܫܪܪܐ ܘܠܝܬܐ ܝܠܗ ܗܘܝܐ ܠܢ ܗܝܡܢܘܬܐ ܒܐܘܐ ܫܪܪܐ، إنه ܕܡܐ ܕܣܗܕ̈ܐ ܗܘ ܝܠܗ ܗܘ ܟܐܦܐ ܕܒܢܘܚ ܐܠܗ ܨܘܬܢ. ܕܡܐ ܕܣܗܕ̈ܐ ܗܘ ܝܠܗ ܗܘ ܫܪܓܐ ܕܗܘ ܗܘܐ ܡܗܕܝܢܐ ܬܐ ܡܝܙܠܬܐ ܕܝܕܢ ܓܘ ܕܐܬܪܐ ܬܐ ܕܥܬܝܕ. ܐܝ ܡܢܕܝ ܐܢ ܫܩܠ ܠܢ ܐܝ ܢܝܫܢ ܐܚܢܝ ܦܐܝܐ ܒܢ ܕܦܠܚܘܚ. ܦܘܠܚܢܐ ܠܐ ܟܐܬܐ ܡܢ ܡܢܕܝ ܒܛܝܠܐ. ܦܘܠܚܢܐ ܟܐ ܒܥܐ ܠܗ ܚܘܪܙܐ، ܟܐ ܒܥܐ ܠܗ ܦܠܚܐ، ܟܐ ܒܥܐ ܠܗ ܗܝܡܢܘܬܐ ܒܐܝ ܦܘܠܚܢܐ. ܐܢ ܕܡܐ ܕܣܗܕ̈ܐ ܐܕܝܘܡ ܟܡ ܡܬܒܚ ܠܗܘܢ ܩܡܢ ܘܟܡ ܡܛܦܚ ܠܗܘܢ، ܩܕܡܝܐ ܡܫܪܘܚ ܓܘ ܕܛܟܣܬܐ ܕܒܝܬܘܬܢ، ܒܢܝ̈ ܥܡܢ، ܗܘܝܐ ܒܢ ܚܠܩܘܚ ܚܕ ܫܩܠܬܐ ܘܝܗܒܠܬܐ، ܚܕ ܕܘܪܫܐ ܪܘܝܚܐ، ܓܘ ܕܠܒܐ ܨܦܝܐ، ܗܘܐ ܠܢ ܚܕܟܡܐ ܬܪܡܝܬܐ ܕܦܠܚܘܚ ܐܠܗ، ܕܡܐ ܕܣܗܕ̈ܢ ܬܒܥܘܝܬܐ، ܕܡܐ ܕܣܗܕ̈ܢ ܕܒܚ ܠܗܘܢ، ܠܐ ܕܒܚ ܠܗܘܢ ܬܐ ܚܕ ܡܢܕܝ، ܕܒܚ ܠܗܘܢ ܬܐ ܚܕ ܡܢܕܝ ܬܐ ܐܬܪܐ، ܕܒܚ ܠܗܘܢ ܛܠܢ، ܛܠ ܒܢܝ̈ ܥܡܐ ܟܠܗ. ܐܟܐ ܐܝ ܕܡܐ ܕܣܗܕ̈ܐ ܟܡ ܡܬܒܚ ܠܗ ܩܡܢ ܘܗܘܐ ܠܢ ܝܣܪܘܬܐ ܒܐܝ ܕܡܐ ܕܣܗܕ̈ܐ، ܗܝܓܗ ܦܐܝܐ ܒܢ ܡܫܪܘܚ ܦܣܘܥܝܬܐ ܠܩܕܡܐ. ܐܝ ܬܚܡܠܬܐ ܘܠܝܬܐ ܝܠܗ ܦܝܫܐ ܚܕ ܐܣܐ ܪܫܝܐ ܕܦܠܚܘܚ ܐܠܗ ܠܟܠ ܓܒܢ̈ܐ. ܝܥܢܝ ܐܚܢܝ ܐܕܝܘܡ ܠܐܙܡ ܦܠܚܘܚ ܚܕ ܐܘܪܚܐ ܗܘܝܐ، ܚܕܟܡܐ ܐܘܪܚܐ ܗܘܝܐ نوعية، ܐܕܫܢܝܬܐ ܗܘܝܐ. ܐܝܬ ܦܘܠܚܢܐ ܝܠܗ ܡܚܝܠܐ، ضعيف، ܡܐ ܐܡܪܚ ܝܠܗ ܫܠܝܐ، ܠܐ ܝܠܗ ܚܝܠܐ، ܠܝܬ برامج ܘܚܘܪܙܐ ܕܡܛܦܝ ܠܗܘ ܫܘܝܐ ܕܐܚܢܝ ܟܐ ܒܘܚ. ܐܕܝܘܡ ܠܐ، ܘܠܝܬܐ ܝܠܗ ܕܗܘܐ ܒܢ ܡܫܬܐܣܘܚ ܚܕ ܡܢܕܝ ܐܡܪܝ ܠܗ ܚܕ ܣܥܬܐ ܕܘܪܫܐ ܥܡܡܝܐ ܗܘܝ ܡܫܘܬܦܘܚ ܓܘܗ ܟܠܢ، ܫܩܠܘܚ ܝܗܒܘܚ، ܚܙܘܚ ܡܐ ܣܢܝܩܐ ܝܘܚ، ܫܘܬܐܣ̈ܐ، ܥܘܡܪ̈ܢܐ، ܟܬܘܒ̈ܐ، أكاديميين، قانونيين، ܐܚܢܝ ܝܕܥܘܚ ܐܕܝܘܡ ܐܝܟܐ ܝܘܚ، ܘܩܘܕܡܐ ܡܐ ܒܥܘܚ، ܘܕܥܬܝܕ ܡܐ ܥܒܕܘܚ. ܐܢ ܠܐ ܗܘܐ ܐܝ ܫܩܠܬܐ ܘܝܗܒܠܬܐ ܘܐܝ ܩܪܡܢܬܐ، ܐܢܝ ܡܢ ܟܐ ܦܠܚܝ ܠܗܘܢ؟ ܐܢܝ ܟܐ ܦܠܚܝ ܠܗܘܢ ܫܘܬܐܣ̈ܐ ܘܐܢܫ̈ܐ ܡܗܝܡܢ̈ܐ ܓܘ ܕܐܘܡܬܐ ܕܝܢ، ܐܢܫ̈ܐ ܡܗܝܡܢ̈ܐ ܒܐܬܪܝܘܬܐ ܕܝܢ. ܐܢ ܐܢܐ ܒܪ ܐܬܪܐ ܝܘܢ، ܘܠܝܬܐ ܝܠܗ ܕܦܠܚܢ ܕܗܘܐ ܒܝ، ܥܒܕܢ ܚܕ ܡܢܕܝ ܘܚܕ ܫܘܚܠܦܐ ܚܕ ܗܢܓܘܝܐ ܓܘ ܕܐܬܪܐ ܒܐܝܩܪܐ ܥܡ ܐܚܘܢܘ̈ܬܝ. ܐܝ ܘܠܝܬܐ ܝܠܗ ܟܠ ܐܢܫܐ ܫܩܝܠܐ ܝܠܗ ܡܫܬܐܠܢܘܬܐ. ܐܢ ܗܘ ܡܫܬܐܠܢܘܬܐ ܡܕܝܢܝܐ ܐܘ ܗܘ ܬܘܕܝܬܢܝܐ ܐܘ ܗܘ ܣܝܣܝܐ. ܐܟܐ ܐܝܬܢ ܐܚܢܝ ܩܝܘܡ̈ܐ، ܡܡܬܠܢ̈ܐ ܓܘ ܕܦܪܠܡܢ. ܗܠ ܐܕܝܘܡ ܐܚܢܝ ܠܐ ܝܘܚ ܚܙܝ ܚܕ ܝܘܡܐ ܡܩܪܒܝ ܓܘ ܕܚܘܪܙܐ ܕܦܪܠܡܢ ܚܕ مشروع ܡܡܪܘܚ ܐܠ ܕܐܢܝ ܕܒܚ̈ܐ ܦܪܡܐ ܕܐܝܬܢ. ܚܕ مشروع ܠܐ ܝܘܚ ܩܘܕܡܐ ܗܘܐ ܠܐܘ ܫܘܝܐ ܕܐܢ ܗܘܝܐ ܠܢ ܓܘܗ ܡܛܠܒܝܬܐ ܘܛܠܐ ܕܐܢ ܐܢܫ̈ܐ ܕܦܝܫ ܠܗܘܢ ܕܒܚ̈ܐ، ܝܠܕ̈ܐ ܕܐܬܪܐ ܝܘܚ ܐܚܢܝ. ܠܓܒܐ ܐܚܪܢܐ، ܓܒܐ ܕܒܝܬܘܬܐ، العوائل. ܘܠܝܬܐ ܝܠܗ ܐܚܢܝ ܒܒܐ ܘܝܡܐ ܡܝܕܥܝ ܝܠܗ ܡܢܝ ܝܘܚ ܐܚܢܝ، ܡܐ ܝܠܗ ܗܝܝܘܬܢ. ܝܣܪܝ ܠܢ ܓܘ ܕܐܝ ܗܝܝܘܬܐ، ܐܝ ܗܝܝܘܬܐ ܝܣܪܐ ܠܢ ܓܘ ܕܐܘܦܪܢ، ܘܐܝ ܐܘܦܪܢ ܝܣܪܐ ܠܢ ܓܘ ܕܐܬܪܢ. ܐܢܝ ܐܝ ܟܬܝܐ ܡܢ ܕܡܢܗܪܬܐ، ܡܢܝ ܡܢܗܪ ܐܢܝ؟ ܟܠܢ ܫܘܬܐܣ̈ܐ. ܐܚܢܝ ܐܢ ܐܕܝܘܡ ܦܠܚܘܚ ܒܫܡܐ ܕܫܘܬܐܣܢ، ܓܠܝܘܬܐ ܘܓܘ ܕܚܫܟܐ ܟܐ ܦܠܚܘܚ ܬܐ ܐܚܪܢܐ، ܐܝ ܚܕ ܡܢܕܝ ܐܚܪܢܐ ܝܠܗ، ܐܝ ܚܕ ܡܪܥܐ ܪܒܐ ܪܒܐ ܝܠܗ. ܐܕܝܘܡ ܐܢܐ ܐܡܪܢ ܐܢܐ ܠܐ ܟܐ ܕܒܚܢ ܡܢ ܕܐܢܝ ܘܠܐ ܟܐ ܕܒܚܢ ܡܢ ܙܘܙ̈ܝ ܘܠܐ ܟܐ ܕܒܚܢ ܡܢ ܘܩܬܝ ܛܠܐ ܕܙܕܩܢ ܘܛܠܐ ܕܕܡܐ ܕܣܗܕܢ، ܠܐ ܒܢ ܥܒܕܚ ܡܢܕܝ. ܐܟܐ ܩܪܝܬܐ ܛܠܐ ܕأكاديميين ܝܠܗ، ܛܠܐ ܕقانونيين. ܐܕܝܘܡ ܟܐ ܚܫܒܚ إنه ܘܠܝܬܐ ܕܢܛܪܐ ܕܐܘܡܬܐ ܝܠܗ ܕܓܒ̈ܐ ܘܕܥܘܡܪ̈ܢܐ. ܐܚܢܝ ܣܢܝܩܐ ܝܘܚ ܐܕܝܘܡ ܕܝܠܗ فضائيات، ܕܐܕܝܘܡ ܝܠܗ تقنية وتكنولوجيا، ܣܢܝܩܐ ܝܘܚ ܠܐܢܫ̈ܐ ܡܪ̈ܢܝܐ ܚܝܠܢ̈ܐ، ܟܐ ܒܥܘܚ ܐܚܢܝ ܡܢܢ ܗܘܝ أكاديميين، قانونيين، لأن ܐܝ ܠܝܬ ܨܘܬܐ وقضية، مطالبة ܕܓܘܗ ܐܢ ܠܐ ܗܘܐ ܠܘܟ ܡܢܕܝ قانوني، ܐܢ ܠܐ ܗܘܐ ܠܘܟ شكوى. ܚܕ ܝܘܡ ܐܚܢܝ ܠܐ ܝܘܢ ܩܘܕܡܐ ܚܕ شكوى إنه ܐܝ ܦܪܡܐ ܒܪܐ ܠܗ ܐܠܢ، ܐܝ شكوى ܠܐ ܝܘܢ ܩܘܕܡܐ. ܐܝܬܢ ܚܕܟܡܐ ܟܐ ܐܡܪܚ ܡܡܠܠܐ، ܝܠܗ ܡܡܠܠܐ عاطفيين، ܝܠܗ ܡܡܠܠܐ سياسيين، ܝܠܗ ܡܡܠܠܐ، ܒܣ ܠܐ ܫܩܝܠܐ ܗܘ ܫܘܦܐ ܩܢܘܢܝܐ. ܠܐ ܟܐ ܦܠܚܘ ܚܕ ܐܘܪܚܐ ܕܗܘܐ ܒܢ إنه ܐܚܢܝ ܕܪܝܬܐ ܕܐܕܝܘܡ، عصري ܗܘܝܐ، ܕܗܘܐ ܒܢ ܡܛܚ ܠܙܕܩܢ. ܐܢ ܗܘܐ ܒܢ ܚܕ ܡܢܝܢܐ ܡܢ ܩܢܘܢ ܥܒܕܝ ܚܕ ܫܘܬܐܣܐ ܕܩܢܘܢܝܬܐ، ܐܝܒܘ ܥܒܕܝ ܚܕ مشروع ܬܪܡܝܬܐ ܡܩܪܒܝ ܠܗ ܠܟܠ ܓܒܢ̈ܐ. ܒܪܝ ܘܕܪ ܐܚܢܝ ܬܢ ܐܢܫ̈ܐ، ܐܢܝ ܦܠܚܝ ܟܠܘܒܝ، ܘܥܒܕܝ ܚܕ نوع من مطالبة ܓܘ ܕحقاً ܓܘ ܕأمم متحدة، ܝܢ ܓܘ ܕܫܘܠܛܢܐ ܬܡܐ. ܐܚܢܝ ܟܕ ܐܕܝܘܡ ܡܬܪܨܢܐ ܕܦܘܣܩܢܐ ܓܘ ܕܡܕܢܚܐ ܝܠܗ ܓܘ ܕܡܥܪܒܐ. ܐܝ ܦܘܠܚܢܐ ܣܢܝܩܐ ܝܠܗ ܟܠܢ ܦܠܚܘ ܒܫܚܢܘܬܐ. ܐܕܝܘܡ ܐܚܢܝ، ܐܝ ܝܠܗ ܚܕ ܥܕܢܐ ܟܪܝܬܐ، ܐܚܢܝ ܫܢܬܐ ܒܫܢܬܐ ܟܠ 10 ܫܢ̈ܐ ܒܪܐ ܠܢ ܚܕ ܓܘܢܚܐ، ܦܠܓܢ ܟܐ ܫܒܩܝ ܠܗ ܐܬܪܐ ܘܦܠܓܢ ܟܐ ܦܝܫܝ ܬܒܝܪ̈ܐ ܘܦܠܓܢ ܟܐ ܦܝܫܝ ܦܪܝܡܐ. ܐܝ ܦܝܫܠܗ ܠܢ ܚܫܒܢ ܐܝ فرصة ܐܚܪܝܬܐ ܝܠܗ، ܝܥܢܝ ܦܝܫܠܗ ܠܢ ܚܕܟܡܐ ܫܢ̈ܐ، ܐܢ ܠܐ ܦܠܚܘܚ ܒܟܠ ܫܪܝܪܘܬܐ ܘܟܠ ܫܚܢܘܬܐ ܒܟܠ ܗܝܡܢܘܬܐ ܠܐܝܬܘܬܢ، ܐܚܢܝ ܒܪܒܙܢ̈ܐ ܝܘܚ ܘܐܙܠܐ ܝܘܚ ܘܒܬ ܬܠܩܘܚ. ܘܡܐ ܥܝܒܐ ܪܒܐ ܝܠܗ ܐܝ ܐܘܡܬܐ، ܒܣ 2000 ܫܢ̈ܐ ܘܙܘܕܐ ܒܣ ܐܝܬܢ ܬܘܕܝܬܐ، 7000 ܫܢ̈ܐ ܐܝܬܢ ܡܕܝܢܝܘܬܐ، ܘܬܠܩܐ ܡܢ ܐܬܪܐ ܘܐܚܢܝ ܫܪܫܝܐ ܓܘܗ. ܐܢܐ ܐܝ ܒܘܩܪܐ ܝܠܗ، ܒܐܡܪܢ ܟܠ ܚܕ ܬܚܡܢ ܒܐܝ ܡܢܕܝ، ܘܐܢ ܒܥܐ ܦܠܚ ܐܘܪܚܐ ܝܠܗ ܕܗܘ ܘܥܕܢܐ ܝܠܗ ܕܦܠܚ. ܣܒܪܢ ܗܪ ܒܗܘܐ ܐܡܝܢܐ ܘܗܪ ܒܗܘܐ ܛܒܐ ܒܡܢܬܝܬܐ. ܪܒܝ ܩܫܐ، دقيقة ܩܠܝܠܐ ܦܝܫܐ ܝܢܐ ܡܢ ܚܠܩܬܐ ܕܐܕܝܘܡ، ܒܟܪܝܘܬܐ ܐܢ ܡܚܘܒܬ ܡܩܪܒܬ ܚܕ ܡܢܗܪܬܐ ܒܘܬ ܡܢܕܝ ܕܠܐ ܕܟܪܢ ܝܢ ܚܕ ܡܡܠܠܐ ܩܐ ܚܙܝܢ̈ܢ ܚܒܝܒ̈ܐ. ܐܚܟܝ ܒܥܝܚ ܐܡܪܚ ܫܒܥܐ ܒܛܒܚ، ܫܒܥܐ ܒܐܒ، ܫܒܥܐ ܒܛܒܚ، ܗܘܐ ܒܪܝܟܐ ܩܐ ܟܠ ܒܢܝ̈ ܥܡܢ ܕܠܐ ܬܦܘܬ. ܘܐܡܪܚ ܟܠܢ ܡܘܚܕܕܐ، ܗܝܡܘܢ، ܬܝܡܘܢ، ܗܠܘܟܘܢ، ܟܠܢ ܕܒܩܚ ܐܝܕܐ ܒܐܝܕܐ، ܥܡܐ، ܥܕܬܐ، ܓܒ̈ܐ، ܫܘܬܐܣ̈ܐ، ܟܠܢ ܕܒܩܚ ܐܝܕܐ ܒܐܝܕܐ، ܘܦܠܚܚ ܠܕܐܗܐ ܨܘܬܐ ܕܣܗܕܢ ܦܪܝܡܐ، ܣܒܒ ܣܗܕܐ ܝܠܗ ܗܘ ܕܪܓܐ ܒܘܫ ܥܠܝܐ، ܣܗܕܘܬܐ ܝܠܗ ܗܘ ܡܢܕܝ ܒܘܫ ܫܡܝܬܐ ܓܘ ܚܝܘܬܐ. ܒܘܬ ܗܕܟ ܐܚܢܢ ܟܠܢ ܡܘܚܕܕܐ ܕܒܩܚ ܐܝܕܐ ܒܐܝܕܐ، ܦܠܚܚ ܩܐ ܕܐܗܐ ܨܘܬܐ ܩܕ ܡܠܚ ܠܗ ܩܕܡܐ، ܘܫܘܒܚܐ ܘܪܘܡܪܡܐ ܩܐ ܪܘܚܐ ܕܣܗܕܢ، ܘܫܘܫܛܐ ܘܡܢܬܝܬܐ ܩܐ ܥܡܢ ܘܓܒܢ ܘܥܕܬܬܢ ܘܫܘܬܐܣܢ. ܐܡܝܢ. ܗܘܝܬ ܒܣܝܡܐ ܪܒܝ ܩܫܐ ܕܗܘܐ ܠܘܟ ܥܡܢ. ܪܒܝ ܪܘܢ ܦܘܠܘܣ، ܚܕ ܡܢܗܪܬܐ، ܚܕ ܡܡܠܠܐ ܟܪܝܐ ܒܚܘܬܡܐ ܕܐܗܐ ܚܠܩܬܐ. ܒܚܘܬܡܐ ܐܢܐ ܟܐܡܪܢ ܘܒܡܝܕܢ ܬܐ ܟܠ ܫܡܥܢ̈ܐ ܡܝܩܪ̈ܐ، ܕܡܐ ܕܣܗܕ̈ܐ، ܕܡܐ ܕܣܗܕ̈ܐ ܗܠ ܐܕܝܘܡ ܒܚܝܐ ܝܠܗ. ܕܘܟܐ ܕܣܗܕ̈ܐ ܠܐ ܝܠܗ ܒܝܬ ܩܒܪܐ، ܘܕܘܟܐ ܕܣܗܕ̈ܐ ܝܠܗ ܒܠܒܢ ܘܗܘܢܢ. ܘܕܡܐ ܕܣܗܕ̈ܐ ܗܠ ܐܕܝܘܡ ܟܐ ܨܪܚܝ ܐܠܢ، ܟܐ ܡܥܝܛܝ ܐܠܢ، ܛܠܒܝ ܡܢܢ ܡܚܝܕܘܟ ܘܡܩܪܒܢ ܚܕ ܐܚܪܢܐ، ܘܐܝܕܐ ܕܪܘܟ ܚܕ ܒܐܚܪܢܐ، ܘܦܠܚܘܟ ܬܐ ܐܝܬܘܬܐ ܕܙܕܩܐ ܕܐܢܝ ܦܝܫܠܗܘܢ ܕܒܝܚ̈ܐ ܛܠܘܢ ܣܗܕ̈ܐ ܒܐܬܪܐ، ܬܕ ܗܘܐ ܠܢ ܐܝܩܪܐ ܘܚܗܘ ܒܫܝܢܐ ܘܫܠܡܐ ܥܡ ܐܚܘܢܘ̈ܬܢ، ܘܠܐ ܗܘܐ ܠܢ ܦܪܡܐ ܡܡܪܥܢܐ ܐܚܪܢܐ ܒܗܝ ܐܬܪܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܝ ܩܫܐ ܝܫܝ ܕܘܝܕ، ܡܣܦܪܐ ܡܝܩܪܐ ܪܘܢܕ ܦܘܠܘܣ ܕܗܘܐ ܠܘܟܘܢ ܐܪܚܐ ܕܐܗܐ ܚܠܩܬܐ. ܐܢ ܝܗܒܝܬܘܢ ܠܝ ܦܣܣܐ ܒܫܡܐ ܕܡܝܩܪܘܬܘܟܘܢ ܘܒܫܡܐ ܕܓܢܝ ܒܐܡܪܢ ܫܘܒܚܐ ܘܪܘܡܪܡܐ ܠܪ̈ܘܚܬܐ ܕܣܗܕ̈ܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܫܘܒܚܐ ܘܪܘܡܪܡܐ ܠܪ̈ܘܚܬܐ ܕܣܗܕ̈ܐ ܕܥܝܪܩ ܒܟܠܝܗܝ ܓܘܢ̈ܐ، ܒܟܠܝܗܝ ܟܘܝܢ̈ܐ، ܫܘܒܚܐ ܘܪܘܡܪܡܐ ܠܟܠܝܗܝ ܣܗܕ̈ܐ ܕܫܪܪܐ ܘܚܐܪܘܬܐ. ܐܦ ܐܚܬܘܢ ܚܙܝܢ̈ܐ ܚܒܝܒ̈ܐ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ، ܘܗܠ ܚܠܩܬܐ ܐܬܝܢܬܐ ܩܒܠܘܢ ܚܘܒܢ، ܦܘܫܘܢ ܒܛܒܬܐ ܘܒܣܝܡܘܬܐ.